ܒܡܠܐܟ ܒܪܬܐ ܕܫܡܝܪܡ، ܟܘܟܒܐ ܕܫܘܦܪܐ ܫܘܪܝܬܐ، ܕܪܐ ܚܕܬܐ ܫܒܘܩ ܦܪܡܝ ܠܢ، ܘܕܚܝܐ ܠܢ ܕܒܢܝܬܐ. ܕܪܐ ܚܕܬܐ ܫܒܘܩ ܦܪܡܝ ܠܢ، ܘܕܚܝܐ ܠܢ ܕܒܢܝܬܐ. ܡܠܐܟ ܟܬܝܒܝ ܡܪܐ ܕܢܝܬ، ܩܒܠ ܠܗܘܢ ܫܪܝ ܣܘܕܢ̈ܐ، ܡܢ ܚܘܒܝ ܗܝܟ ܠܐ ܫܪܫܝܬ، ܠܒܝ ܡܢ ܠܒܟ ܛܠܢ̈ܐ. ܡܢ ܚܘܒܝ ܗܝܟ ܠܐ ܫܪܫܝܬ، ܠܒܝ ܡܢ ܠܒܟ ܛܠܢ̈ܐ. ܪܘܒܝܢܐ ܓܝܘܪܓܝܣ ܫܡܘ. ܐܪܚܬܐ ܕܚܠܩܬܐ ܕܐܕܝܘܡ ܝܠܗ ܝܕܝܥܬܐ ܒܡܨܥܝܐ ܕܐܬܠܝܛܘܬܐ ܘܕܝܠܢܐܝܬ ܓܘܬܬܐ ܕܐܩܠܐ، ܒܪܝܬܐ ܝܠܗ ܓܘ ܒܓܕܕ ܫܢܬܐ ܕ1988. ܡܬܘܡܡ ܠܗ ܩܪܝܢܐ ܨܘܒܝܐ ܓܘ ܒܝܬ ܨܘܒܐ ܕܢܘܪܘܙ ܓܘ ܕܗܘܟ، ܡܫܘܪܐ ܠܗ ܡܙܠܬܐ ܒܡܛܐܠܬܐ ܕܓܘܬܬܐ ܕܐܩܠܐ ܕܐܘܢܐ، ܘܦܠܚ ܠܗ ܥܠ ܓܢܗ ܗܠ ܕܩܡ ܗܘܐ ܠܗ ܡܗܝܪܘܬܐ ܒܕܪܫܘܬܐ ܘܫܪܝܬܐ ܐܡܝܢܬܐ ܠܡܛܐܠܝܬ̈ܐ ܕܓܘܬܬܐ ܕܐܩܠܐ، ܘܩܢܝܬܐ ܝܠܗ ܥܠ ܣܗܕܘܝܬ̈ܐ ܕܡܝܩܪܬܐ ܒܐܗܐ ܓܓܠܐ ܕܩܡ ܡܚܒܐ ܠܗ ܡܢ ܘܐܝܢ ܣܘܪܬܐ. ܫܠܡܐ ܠܟܝ ܒܪܬܐ ܕܫܡܝܪܡ، ܟܘܟܒܐ ܕܫܘܦܪܐ ܫܘܪܝܬܐ. ܒܫܝܢܐ ܒܝܘܟܘܢ ܚܙܝܢ̈ܐ ܡܘܚܒ̈ܐ ܓܘ ܕܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܡܝܪܡ. أكيد ܚܠܩܬܢ ܩܐ ܐܕܝܘܡ ܝܘܡܐ ܒܬ ܗܘܝܐ ܦܪܝܫܬܐ، ܡܢ ܣܒܒ ܐܪܚܬܐ ܕܝܢ ܩܐ ܐܕܝܘܡ ܝܘܡܐ ܝܠܗ ܐܪܚܬܐ ܦܪܝܫܬܐ، ܥܒܝܪܬܐ ܝܠܗ ܒܓܓܠܐ ܕܐܬܠܝܛܘܬܐ ܘܕܝܠܢܐܝܬ ܐܬܠܝܛܘܬܐ ܕܓܘܬܬܐ ܕܐܩܠܐ ܕܐܘܢ̈ܐ ܐܘ صالات ܫܒܘܩ ܐܡܪܚ، ܘܐܦ ܓܘ ܐܬܠܝܛܘܬܐ ܕܓܘܬܬܐ ܕܐܩܠܐ ܩܐ ملاعب مكشوفة. أكيد ܒܬ ܝܕܥܚ ܪܒܐ تفاصيل ܒܣ ܕܐܪܚܬܐ ܕܝܢ ܩܐ ܐܕܝܘܡ ܝܘܡܐ، ܒܕܐܗܐ ܡܙܠܬܐ ܕܝܗ ܐܬܠܝܛܝܬܐ، ܓܘ ܕܐܗܐ ܚܠܩܬܢ ܩܐ ܐܕܝܘܡ ܝܘܡܐ ܡܢ ܚܘܪܙܐ ܕܫܡܝܪܡ. ܟܠܢ ܡܘܕܠ أكيد ܡܣܬܩܒܠܚ ܪܘܒܝܢܐ ܓܝܘܪܓܝܣ ܫܡܘ. ܪܒܐ ܒܫܝܢܐ ܒܝܟܝ. ܒܣܡܬܐ ܪܒܐ، ܪܒܐ ܒܫܝܢܐ ܘܪܫ ܪܫܝ ܫܘܐܘܢ ܐܬܝܐ. ܒܣܡܬܐ. ܪܘܒܝܢܐ، ܒܥܝܚ ܝܕܥܚ ܩܕܡ ܕܥܒܪܚ ܒتفاصيل ܕܡܙܠܬܐ ܕܝܟܝ ܐܘ مسيرة ܕܝܟܝ الرياضية أكيد، وخاصة، ܝܥܢܝ، ܫܒܘܩ ܐܡܪܚ الرياضة النسوية. ܩܕܡ ܕܥܒܪܚ ܒܕܐܢܐ تفاصيل، ܒܥܝܚ ܝܕܥܚ ܪܘܒܝܢܐ، ܐܝܟܐ ܝܠܗ ܒܪܝܬܐ، ܐܝܟܐ ܝܠܗ ܩܝܡܬܐ؟ ܐܢܐ ܒܪܝܬܐ ܝܘܢ ܓܘ ܒܓܕܕ. تقريبا، 17 ܫܢ̈ܐ، 18 ܫܢ̈ܐ ܓܘ ܒܓܕܕ ܝܘܢ ܗܘܐ. ܒܬܪ ܗܕܟ، ܕܥܪܢ ܠܕܗܘܟ، ܣܒܒ ܐܚܢܢ ܐܢܫ̈ܐ ܕܗܘܟ أصلا. فܩܪܐ ܠܝ جامعة ܓܘ ܕܗܘܟ، ܘܩܪܐ ܠܝ كلية إدارة واقتصاد، قسم اقتصاد، ومخرج ܠܝ من 2010. 2010 متخرج ܠܝ، ܘܒܬܪ ܗܕܟ، ܥܒܪܝ ܐܘܪܚܐ ܕرياضة. ܝܥܢܝ، ܩܪܝܢܐ ܕܝܟܝ ܐܡܪܚ ܝܗܘܐ إدارة واقتصاد، ܐܕܝܘܡ ܝܘܡܐ ܥܒܪܚ ܒܓܘܬܬܐ ܕܐܩܠܐ. ܝܥܢܝ، ܡܢܕܝ ܪܒܐ ܦܪܝܫܐ ܝܠܗ ܥܠ ܕܐܗܐ، ܝܥܢܝ، ܠܐ ܥܒܪܚ ܓܘ اختصاص ܕܝܟܝ، ܫܒܘܩ ܐܡܪܚ ܐܬ ܐܕܝܘܡ ܝܘܡܐ ܦܠܚܬ ܓܘ اختصاص ܕܝܟܝ، ܠܐ؟ ܗܐ. ܐܝܢܐ ܥܒܪܚ ܒܚܕ مجال ܐܚܪܢܐ ܝܠܗ ܦܪܝܫܐ، ܝܠܗ ܓܘܬܬܐ ܕܐܩܠܐ. ܕܐܟܝ ܗܘܐ ܠܗ ܥܒܪܬܐ ܕܝܟܝ ܒܕܐܗܐ ܡܢܕܝ، ܡܢ ܡܝ ܫܘܬܦ ܠܟܝ، ܝܥܢܝ ܡܫܘܪܟ ܠܟܝ ܓܗܐ ܩܕܡܝܬܐ؟ ܗܡܙܡ ܠܢ ܚܕܟܡܐ ܐܢܐ تفاصيل ܕبدايات ܕܝܟܝ. ܢܩܠܐ ܩܕܡܝܬܐ، ܝܥܢܝ ܐܢܐ ܓܘ ܒܓܕܕ ܪܒܐ ܡܛܢܐ ܓܘ مدرسة. ܒܣ ܡܢ ܐܬܐ ܠܝ ܠܕܗܘܟ، ܥܒܪܢ جامعة، ܘܝܕܥܬ ܝܥܢܝ ܐܟܐ ܚܕܟܡܐ ܒܐܡܪܚ ܠܐ ܒܪܝܐ ܒܪܬܐ ܡܛܠܐ ܓܘܬܐ ܐܢܝ ܡܢܕܝܢ̈ܐ، ܒܣ، 2013، ܐܬܐ ܠܗ ܫܘܬܢ، ܐܡܝܪܗ ܐܝܬ ܚܕ نادي، مركز شباب ܕܘܡܝܣ ܝܠܗ، حتى ܠܐ ܝܠܗ نادي ܙܐ. ܐܡܝܪܗ ܗܘ المدرب ܬܡܐ، ܗܘ ܒܥܝ لاعبات ܘܒܥܝ ܡܫܪܟܝ بطولات ܝܥܢܝ. فܙܠܢ ܗܕܟܐ ܝܥܢܝ ܕܐܟܝ ܐܡܪܝ بالحب ܝܥܢܝ، حتى أول بطولة ܕܝܢ ܚܣܝܪܚ بأرقام. ܒܣ ܚܫܢ ܗܕܟܐ ܒܘܢܣܐ. ܘܒܬܪ ܗܕܟ، ܥܒܪܢ تمارين جدية ܘܡܫܘܪܐ ܠܢ ܛܘܠܐ ܘܫܩܠܢ مركز ثالث على محافظة دهوك، ܘܒܬܪ ܗܕܟ، ܩܡ ܫܩܠܝ ܠܝ نادي زرفاني ܘܡܛܘܠܢ دوري إقليم كردستان صالات، ܘܫܩܠܢ دوري إقليم كردستان، ܘܒܬܪ ܗܕܟ ܩܡ ܡܚܒܪܝ ܠܝ نادي الجوية، ܙܠܝ ܬܡܐ، ܝܥܢܝ ܡܛܘܠܢ مكشوف، ܓܘ نادي الجوية ܙܐ، ܫܩܠܢ مركز ثالث مكشوف 2017. ܐܢܝ ܡܢܕܝܢ̈ܐ ܙܐ ܗܘܐ ܠܗ بالصدفة، ܒܣ ܝܥܢܝ ܐܢܫܐ ܐܝܬ ܠܗ ܪܒܐ أسباب ܐܚܪ̈ܢܐ، مثلا عدا ܐܢܐ ܝܥܢܝ حبي للرياضة وعشقي وهوايتي، ܐܝܬ ܚܕ ܡܢܕܝ ܐܚܪܢܐ ܙܐ، إنه ܝܡܝ ܙܐ لاعبة طائرة ولاعبة سلة، ܝܥܢܝ ܐܚܢܢ ܒܝܬܘܬܐ ܕܝܢ رياضيين ܝܘܚ، ܝܥܢܝ ܒܝܬܢ، عبارة عن مشجعين كرة قدم. ف فܡܢ ܡܫܪܝܐ ܗܠ ܐܕܝܘܡ، ܡܢ ܡܫܪܝܐ ܓܘܬܐ ܐܘ ܚܕ ܡܢܕܝ ܒܝܬܘܚ ܟܠܢ ܦܪܓܚ. ܡܘܬ نادي شجعيتو؟ ܟܠ ܚܕ ܡܢܕܝ شجع؟ والله ܟܠܢ ريال مدريد ܝܘܚ. ܪܒܐ ܨܦܝܝ. ܒܣ ܐܝܬܠܢ ܚܕ ܚܬܝ، ܒܬܪ ܡܐ ܓܘܪܐ ܙܠܗ ܡܓܘܪܐ ܕܝܗ ܦܝܫܠܗ برشلونة. ܒܣ ܐܢ ܐܚܪܢܐ ܟܠܗ مدريد ܝܘܚ صراحة. ف ܐܘ ܡܢܕܝ. ܝܥܒܕܚ أجواء ܘܝܕܥܚ ܫܡܢ̈ܐ ܕلاعبين، ܝܥܢܝ ܝܡܝ ܘܐܢܝ ܟܠܢ ܝܬܒܚ صراحة. ܦܐܝܬܠܢ ܚܕܟܐ ܐܘܐ، ܡܘ ܩܪܝ ܠܗ، شغف رياضي موجود ܝܠܗ ܓܘ ܒܝܬܐ صراحة. ܐܘܐ شغف ܩܡ ܛܘܪܬ ܠܗ ܢܝܚܐ ܒܢܝܚܐ، ܦܠܚ ܠܟܝ ܥܠ ܓܢܟܝ. ܐܕܝܘܡ ܝܘܡܐ ܡܛܝ ܠܟܝ، ܝܥܢܝ ܥܒܪܚ ܓܘ ܪܒܐ مجالات ܒܕܐܘܐ ܡܢܕܝ ܘܦܠܚ ܠܟܝ ܥܠ ܓܢܐ ܕܝܟܝ. ܡܢܝ ܩܡ ܗܝܪܟܝ ܓܘ ܕܐܗܐ، ܫܘ ܩܡ ܐܡܪܚ ܓܘ ܕܐܝܐ ܐܘܪܚܐ ܟܠܗ؟ ܐܢܬܝ ܡܗܘܝܪܟܝ ܩܐ ܓܢܟܝ ܐܚܟܝ ܝܢ ܐܝܬ ܗܘܐ ܣܢܕܢ̈ܐ ܩܐܠܟܝ؟ أكيد. ܕܐܟܝ ܕܐܡܪܝ إيد وحدة ما تصفق، ܝܥܢܝ ܗܪ ܐܢܫܐ بالأخير لازم ܐܝܬܠܗ ܐܢܫ̈ܐ ܡܗܝܪܝ ܠܗ، ܐܢܫ̈ܐ ܙܝܦܝ ܠܗ للأمام ܕܐܟܝ ܕܐܡܪܝ، ܠܩܕܡܬܐ. ܙܐ ܕܗܢ مثلا، ܦܝܫ ܠܝ لاعب، ܒܬܪ ܗܕܟ ܦܝܫ ܠܝ مساعد مدرب، ܒܬܪ ܗܕܟ ܦܝܫ ܠܝ مدرب، ܒܬܪ ܗܕܟ ܦܝܫ ܠܝ محلل. بالأخير ܕܐܟܝ ܕܐܡܪܝ ܚܝܘܬܝ ܡܪܟܙ ܠܝ، focus ܕܝܝ ܗܘܐ ܠܗ ܒܣ ܓܘ تحليل. ܩܡ ܚܙܢ ܓܢܝ إنه ܐܢܐ ܨܦܝܝ ܝܘܢ ܓܘ تحليل. ܦܬܚ ܠܝ موضوع ܡܪܘܬܝ، ܐܢܐ ܒܥܝܢ ܩܪܝܢ اختصاص تحليل. ܒܥܝܢ مختصة ܒܣ بتحليل. أوكي، لاعب، مدرب، مساعد، ܦܪܩ ܠܝ ܡܝ فقرة. ܗܘܢ ܩܪܝܐ ܝܢܐ، أوكي، ܩܡ ܦܝܕ ܠܝ مرحلة، ܒܣ ܒܥܝܢ مختصة بتحليل. ܐܚܘܢܝ ܐܡܝܪܗ أوكي، ܠܝܬ ܠܝ مشكلة، ܒܒܝ ܐܡܝܪܗ أوكي، ܝܡܝ ܐܡܝܪܗ أوكي. عائلتي ܟܠܗ بصورة عامة ܩܡ ܝܗܒܝ ܠܝ support ܪܒܐ ܓܘܪܐ. ܐܡܪܐ ܣܝ ܘܩܪܝ، ܕܐܟܝ ܕܐܡܪܝ we trust you، ܐܝܬܠܢ ثقة ܒܝܟܝ. وفعلا ܝܥܢܝ ܪܒܐ ܩܡ ܗܝܪܝ ܠܝ، ܪܒܐ ܟܠܐ ܠܗ ܡܢܝ، ܘܗܠ ܕܐܢ ܝܥܢܝ ܬܡܠ، ܡܘܚܒܪܐ ܝܡܝ، ܐܡܪܝ ܩܐܠܗ ܕܝܬ ܠܝ لقاء من قناة العراقية وكذا. ܩܒܠ ܐܡܪܐ ܡܫܕܪܬ link ܒܝܢ ܚܙܝܢܝ. ܣܒܒ ܝܡܝ ܗܘܐ ܠܗ ܓܘ أمريكا، ܡܪܘܬܝ ܗܘܐ ܓܘ أمريكا. ܦܐܡܪܐ ܒܝܢ ܚܙܝܢܝ. ܐܘ ܡܢܕܝ، ܩܐ ܒܪܬܐ ܪܒܐ ܬܙܐ ܝܠܗ ܓܘ ܕܐܘ مجتمع ܕܝܢ. ܚܕܟܐ مجتمع مغلق، ܝܥܢܝ محدود ܕܐܟܝ ܕܐܡܪܝ. ܐܝܬܠܢ ܪܒܐ ܡܢܕܝܢ̈ܐ ܠܐ ܡܨܚ ܥܒܕܚ، ܠܐ ܡܨܚ ܗܘܚ free. ܗܠ ܐܕܝܘܡ ܝܘܡܐ ܝܥܢܝ ܦܝܫܐ ܝܠܗ ܐܝܐ نظرة إنه ܒܪܬܐ ܠܐ ܝܠܗ ܒܪܝܐ ܕܥܒܪܐ ܓܘ رياضة ܝܢ ܛܠܐ ܓܘܬܐ، ܡܘܕܝ ܒܚܫܒܐ؟ ܚܕܟܐ ܝܠܗ ܡܫܘܚܠܦܬܐ بالنسبة ܠزمان ܕܝܝ، ܪܒܐ ܝܠܗ ܡܫܘܚܠܦܐ. ܒܣ ܐܝܬ ܦܝܫܐ، ܝܥܢܝ ܐܝܬ ܦܝܫܐ ܘܗܡܫܐ ܡܪܘܬܐ. ܒܙܒܢܐ ܕܝܟܝ ܡܘܕܝ ܐܝܬ ܗܘܐ، ܝܥܢܝ ܡܘܕܝ ܫܡܥܬ ܗܘܐ ܗܡܙܡܝܬ̈ܐ ܒܣ ܕܐܗܐ ܡܢܕܝ، ܡܘܕܝ ܐܝܬ ܗܘܐ ܐܠܘܟܘܢ ܫܒܘܩ ܐܡܪܚ ܚܕ منع ܝܢ ܚܕ ܡܢܕܝ ܩܕ، ܝܕܥܚ ܗܘܐ منع، مثلا أكثر شي مثلا ܐܢܬ ܝܕܥܬ dress ܝܠܗ لازم ܒܪܬܐ ܠܒܫܐ short. فܚܕܟܐ مثلا ܝܡܪܝ ܗܐ، أخاف مثلا ܝܕܥܬ ܒܪܬܐ ܢܦܠ ܠܗ ܡܢܕܝ، فلازم ܠܒܫܐ مثلا ܚܕ ܡܢܕܝ ܚܒܝܙܘܢ، ܚܕ ܡܢܕܝ ܡܛܫܐ، فܠܐ ܒܪܝܐ ܒܪܬܐ ܕܚܕ ܦܠܛܝ، ܝܥܢܝ مثلا ܗܘܝܐ ܡܒܝܘܢܐ ܕܐܝܬ. فܐܝܬ ܗܘܐ ܚܕܟܐ حدود ܒܐܢܝ ܡܢܕܝܢ̈ܐ. لقاءات تلفزيون ܠܐ، ܝܥܢܝ ܪܒܐ ܙܚܡܬ ܒܪܬܐ ܦܠܛܐ ܗܘܐ ܓܘ تلفزيون ܡܨܘܬܐ ܗܘܐ. ܝܥܢܝ ܠܝܬ ܗܘܐ تسليط ضوء ܐܠܘܟܘܢ؟ ܠܐ، ܠܐ. حتى even record، ܝܥܢܝ ܕܗܢ ܗܘܢ ܡܬܚܡܘܢ إنه ܐܢܐ ܐܝܬ ܠܝ ܚܕܟܡܐ record ܐܘ videos. ܐܢܐ ܡܛܘܠܐ ܓܘܬܐ، ܠܝܬ ܠܝ، ܒܠܟܐ ܫܟܠܐ ܐܝܬ ܠܝ. ܘܐܘ ܫܟܠܐ نادي زرفاني ܡܘܬܒ ܠܗ ܛܠܝ ܓܘ heart ܘܗܝ ܠܗ ܩܐܠܝ. ܝܥܢܝ ܠܐ ܝܢܐ ܫܝܪܐ ܠܗ ܓܝ. ܕܐܝܬ؟ فܐܢܝ ܡܢܕܝܢ̈ܐ ܓܝ ܒܙܡܢܝ مثلا ܠܝܬ ܗܘܐ ܠܢ. ܒܣ ܕܗܢ ܪܒܐ ܡܫܘܚܠܦ ܠܗ. ܪܒܐ ܡܫܘܚܠܦ ܠܗ، ܒܣ ܠܐ ܝܠܗ 100 ܓܘ 100، ܒܣ ܗܘܠܗ ܨܦܝܝ بالنسبة ܡܩܪܢܚ ܠܗ ܠܩܕܡܬܐ. ܠܐ، ܠܐ، ܪܒܐ ܨܦܝܝ. ܝܥܢܝ ܡܪܘܬܐ ܕܗܢ ܐܬܝ ملاعب، ܝܥܒܕܝ support، ܢܒܠܝ ܒܢܬܝܗܝ ܘܡܝܬܝ ܠܗ الملاعب، ܐܘ ܡܢܕܝ ܪܒܐ ܬܙܐ ܝܠܗ. ܒܣ ܐܝܬ ܐܢܫ̈ܐ ܡܛܝ ܒܪܬܝܗܝ 15 ܫܢ̈ܐ، 17 ܫܢ̈ܐ، ܝܡܪܝ ܒܣܐ، مع العلم ܐܝ موهبة ܝܠܗ. ܒܣ ܝܡܪܝ ܒܣܐ ܠܐ ܡܛܠܬ، إنه ܗܐ ܦܝܫ ܠܟܝ ܓܘܪܬܐ ܘܠܐ ܒܪܝܐ. ܐܢܝ ܡܢܕܝܢ̈ܐ ܪܒܐ، ܪܒܐ، ܝܥܢܝ ܚܕܟܐ ܩܐ ܒܪܬܐ ܠܐ ܝܠܗ ܒܣܡܬܐ. لازم ܐܝܢ ܥܒܪܗ ܓܘ ܕܗܘ مجال، ܦܬܚ ܠܗ ܠܓܢܗ، ܛܘܠ ܠܗ، ܝܥܢܝ ܡܛܝ ܠܗ ܚܕ ܐܘܪܚܐ، ܩܡܘ ܓܪܓ ܡܟܠܝܚ ܠܗ؟ صح، ܝܥܢܝ مثلا ܐܢܐ ܐܡܪܝ إنه ܒܪܬܐ ܒܠܟܐ ܙܝܪܟ ܝܠܗ في مجال معين، أي اختصاص، ܒܣ ܡܢ ܡܪܘܬܐ ܟܠܝ ܓܘ خاصة، ܦܝܫܐ مبدعة. ܦܐ okay، why not ܝܥܢܝ، you know؟ ܦܐܝܐ ܝܠܗ دعم ܕܡܪܘܬܐ ܟܣܠܝ number one ܝܠܗ. أكيد، ܐܝܐ ܝܠܗ رسالة أكيد ܩܐ ܟܠ ܕܝܢܐ ܒܚܙܝܐ ܐܕܝܘܡ ܝܘܡܐ، ܩܕ ܗܘܝ داعمين ܩܐ ܒܢܬ̈ܐ ܕܝܗ. ܠܐ ܐܚܟܝ ܓܘ رياضة، ܓܘ ܪܒܐ مجالات، ܐܦ ܡܨܚ ܐܡܪܚ ܓܘ ܝܕܥܐ، إعلام. أكيد، أكيد. ܝܥܢܝ ܗܠ ܐܕܝܘܡ ܝܘܡܐ ܒܠܟܐ ܐܝܬܢ ܡܢܥܬܐ ܥܠ ܢܩܒ̈ܐ ܕܥܒܪܝ ܘܦܠܚܝ ܓܘ ܕܐܘܐ مجال، ܪܒܐ مجالات ܐܝܬܢ. ܝܥܢܝ ܩܡܘ ܐܚܢܝ ܓܪܓ ܗܡܫܐ ܥܒܕܚ حصر ܩܐ مجالات ܕܥܒܪܝ ܠܗܘܢ ܢܩܒ̈ܐ ܐܕܝܘܡ ܝܘܡܐ ܩܐ ܒܘܬ ܐܝܐ. ܦܐ ܩܐ ܒܘܬ ܗܕܟܐ ܐܝܐ رسالة ܪܒܐ ܝܠܗ ܫܦܝܪܬܐ ܡܢܟܝ ܡܡܛܝܬ ܠܗ ܩܐ ܚܙܝܢ̈ܐ ܡܘܚܒ̈ܐ أكيد. ܕܥܪܚ ܚܕܟܐ ܗܡܙܡܚ ܒܣ ܫܘܪܝܐ ܕܝܟܝ، ܐܝܓܗ ܕܥܒܪܚ ܫܒܘܩ ܐܡܪܚ ܡܢܕܝ ܒܘܫ ܩܘܝܢܐ ܥܒܪܚ ܓܘܗ، ܝܗܘܐ ܡܛܘܠ ܠܟܝ من نادي القوة الجوية؟ مكشوف، ܗܘ ملاعب مكشوف. ܒܣ ܦܝܫ ܗܘܐ ܠܝ إصابة صراحة، ܒܣ إنه okay ܡܛܘܠ ܠܢ، ܘܫܩܠ ܠܢ مركز ثالث ܓܘ عراق. ܘܐܘܐ ܚܕ ܡܢ إنجازات. ܒܬܪ ܗܕܟ ܗܘܡܢ ܚܕܟܐ ܡܪܘܟܙ ܠܝ ܚܙܐ ܐܢܫܐ ܡܢ منحرم ܡܢ ܚܕ ܡܢܕܝ، ܒܥܝ معوض ܠܗ ܬܐ ܐܢܫ̈ܐ ܐܚܪ̈ܢܐ. ܝܥܢܝ ܕܐܢ ܐܢܐ مثلا ܟܡܐ ܒܥܝܢ ܗܘܐ ܡܛܠܢ ܗܘܐ كرة قدم، ܠܐ ܐܬܐ ܠܗ فرصة ܩܐܠܝ. ܦܒܬܪ ܗܕܟ ܡܩܪܪ إنه ܐܢܐ ܠܐ ܡܛܠܢ ܐܙܠܢ مجال أكاديمية. مثلا ܚܕ ܡܢ ܕܐܢܝ ܡܢܕܝܢ̈ܐ ܕܩܡ ܥܒܕܢ ܝܠܗ ܚܕ ܡܢ إنجازاتي إنه ܐܢܐ ܡܘܚܟܐ ܠܝ ܡܢ ܚܕ شخص ܦܬܚ ܠܗ أكاديمية ܡܢ 2016 ܗܠ ܕܐܢ، ܐܢ 10 ܫܢ̈ܐ أكاديمية موجودة، ܘܚܘܝܕܐ أجيال ܡܢ شباب ܘܡܢ بنات، ܒܢܬ̈ܐ ܘܐܪ̈ܙܐ، ܐܘ ܡܢܕܝ ܪܒܐ ܨܦܝܝ ܝܠܗ. ܦܡܫܘܪܐ ܠܝ ܡܕܪܘܒܐ ܙܥܘܪ̈ܐ، ܒܢܬ̈ܐ ܙܥܘܪ̈ܐ، ܩܕ، ܘܐܝܬ ܠܝ ܫܟܠܐ. ܫܟܝܪܐ ܠܗ، ܐܝܬ ܠܝ ܫܟܠܐ selfie، ܣܒܒ ܟܠܗ ܙܥܘܪ̈ܐ ܩܒܠ ܠܗ ܡܪܘܬܐ ܓܪܫܢ selfie. ܦܝܥܢܝ ܡܫܘܪܐ ܠܗ ܡܕܪܘܒܐ ܒܢܬ̈ܐ، ܐܡܪܝ okay، ܐܘܐ جيل ܐܢܐ ܠܝܬ ܗܘܐ ܠܝ ܐܝ فرصة، ܝܗܒܚ ܠܗ ܩܐܠܗܢ ܡܨܚ. ܚܙܐ ܠܟܝ ܓܢܟܝ ܒܝܗ. ܦܡܫܘܪܐ ܠܝ ܦܠܚܐ ܠܗܘ ܡܢܕܝ، ܘܒܬܪ ܗܕܟ ܦܝܫ ܠܝ مساعد مدرب ܘܫܩܠ ܠܢ دوري كردستان again كمساعد مدرب، ܘܦܝܫ ܠܝ مدرب ܘܫܩܠ ܠܢ دوري كردستاني أيضا. ܝܥܢܝ ܐܢ إنجازات. ܒܬܪ ܗܕܟ ܦܝܫ ܠܝ محلل ܓܘ نادي غاز الشمال، 2022، 2002، ܙܠܢ غرب آسيا ܓܘ أردن، ܫܩܠ ܠܝ مركز ثالث غرب آسيا كمحلل. ܐܦ ܗܘ إنجاز، ملاعب مكشوفة ونساء، ܝܥܢܝ نسوي. ܐܘ ܡܢܕܝ ܪܒܐ ܪܒܐ إنجاز ܝܗܘܐ ܩܐܠܝ. ܦܪܒܐ ܡܢܕܝܢ̈ܐ ܗܘܐ ܠܗ ܓܘ ܚܝܘܬܝ، ܒܣ ܦܬܚ ܠܝ ܐܘܪܚܐ. ܝܥܢܝ ܡܓܘܙܦ ܠܝ. ܣܒܒ ܡܪܘܬܝ ܡܢܝ ܗܘܐ. ܦܐ okay، ܐܡܪܝ ܒܥܒܪܢ ܣܒܒ ܡܪܘܬܝ ܗܘܐ ܠܗ ܡܢܝ. Okay، ܦܐ ܫܟܝܪܐ ܫܡܐ ܕܐܠܗܐ، ܝܥܢܝ ܡܛܐ ܠܝ، ܒܣ ܦܝܫܐ، ܝܥܢܝ ܐܝܬ ܠܝ بعد طموح، أهداف ܒܘܫ ܪܚܩܐ. أكيد. ܕܥܪܚ ܠتدريب، ܓܘ تدريب ܐܝܓܗ ܕܕܪܒܬ ܠܗܘܢ ܒܢܬ̈ܐ، ܐܕܝܘܡ ܝܘܡܐ ܒܠܟܐ ܐܢ ܚܙܬ ܠܗܘܢ ܣܩ ܠܗܘܢ ܘܥܒܪ ܠܗܘܢ ܓܘ أندية ܐܚܪ̈ܢܐ، ܒܡܘܕܝ ܪܓܫܬ؟ ܐܝܐ بصمة ܕܝܠܗ. ܝܥܢܝ خلص، ܐܢܫܐ ܐܡܪ ܐܝܐ بصمة ܕܝܠܗ، خلص. ܐܢܐ ܥܒܕ ܠܝ بصمة ܩܐ ܕܐܘܐ، ܩܐ ܕܐܝܐ ܒܪܬܐ ܡܛܐ ܠܗ ܚܕ ܕܘܟܐ، ܗܡ ܒܣ ܡܐ ܚܙܝܐ ܠܝ ܐܡܪܐ، ܐܝܐ ܩܡ ܥܒܕܐ ܠܝ لاعب. ܐܢܐ ܒܣܝ، ܐܢܐ أكتفي. ܝܥܢܝ ܡܢܕܝ ܙܐ خبرة ܕܝܝ ܡܛܐ ܠܗ ܚܕ مرحلة إنه المدرب ܠܐ ܡܝܬܐ لاعب جاهز. مدرب الذي يصنع اللاعب. ܦܐ ܐܘܐ الإنجاز. ܐܢܐ ܒܥܝܢ ܒܩܪܢܟܝ ܕܐܟܝ ܒܢܝܬܘܢ ܠܗ ܐܢܐ قدرات ܕܝܗ، ܐܢܐ ܒܢܬ̈ܐ ܙܥܘܪ̈ܐ ܐܘ ܐܦܢ ܝܢܐ ܛܠܢ̈ܐ ܙܥܘܪ̈ܐ. ܡܢ ܫܘܪܝܐ ܝܢ ܐܢܝ ܐܬܝ ܠܘܟܘܢ ܚܡ ܝܢܐ، ܠܝܬ ܠܗܘܢ ܚܕ ܝܕܥܬܐ ܓܘ ܛܘܠܬܐ، ܐܦ من الناحية البدنية ܫܒܘܩ ܐܡܪܚ. ܕܐܟܝ ܒܢܝܬܘܢ ܠܗ ܐܢܐ قدرات ܕܝܗ، ܡܘܕܝ نصائح ܝܗܒܝܬܘܢ ܠܗ؟ الصراحة ܐܡܪܢܟܝ، ܐܢܝ ܙܥܘܪ̈ܐ ܚܕܟܐ ܠܐ ܫܡܥܝ ܚܒܪܐ، ܣܒܒ ܟܠ ܗܡܝܢ ܒܣ ܡܛܠܝ ܘܡܚܝ ܫܘܬ. ܒܣ ܐܝܬܠܢ، ܝܥܢܝ ܒܣ ܚܡܠܝ. ܒܣ ܐܚܢܢ ܥܒܕܚ ܗܘܐ مجموعة تمارين. ܐܝܒܗ ܡܢܕܝ ܕܐܟܝ ܡܛܘܠܬܐ ܓܘܗ. تمارين ܕأطفال ܝܗܘܐ ܚܕܟܐ. ܩܕ ܚܡܠܝ ܚܕܟܐ. وبالأخير ܥܒܕܚ ܗܘܐ ܬܪܝ ܓܘܠ̈ܐ ܘܗܕܟܐ ܚܡܠܝ ܗܘܐ. ܒܐܠܗܐ ܕܒܩܚ ܗܘܐ ܠܗ ܐܩܠܬ ܕلاعبة، ܡܬܚ ܗܘܐ ܠܗ ܓܘ ܓܘܬܐ، ܘܝܡܪܚ ܗܘܐ ܡܚܝ، ܗܕܟܐ ܡܚܝܬ. إنه داخل قدم، ܠܐ ܡܚܝܬ على رؤوس إصبع، ܠܐ ܒܪܝܐ مثلا ܐܟܐ ܩܡ ܐܩܠܐ، ܝܥܢܝ لازم داخل قدم ܡܚܝܬ. ܦܕܒܩܚ ܠܗ ܐܩܠܬ ܕلاعبة ܘܓܘܬܐ ܘܡܬܚ ܗܘܐ ܓܘܬܐ ܓܝ ܙܥܘܪܬܐ، ܡܚܚ ܠܗ ܐܡܪܚ ܗܕܟܐ لازم ܝܥܒܕ. ܗܕܟܐ لازم ܝܥܒܕ. ܓܪܓ ܐܢܐ ܡܠܦܬ ܠܝ، ܗܕܝܐ ܐܢܐ ܟܠ ܡܚܕܢ ܡܢ ܨܪ. ܓܪܓ ܐܢܐ ܡܠܦܬ ܠܝ ܓܘ ܕܐܘܐ. ܬܪܘܬ ܝܥܢܝ. ܦܗܕܟܐ ܝܠܗ، ܒܕܐ ܠܢ ܡܝ مرحلة. مثلا ܡܗܕܕܚ ܗܘܐ ܠܗ ܓܘ مدرسة، ܐܝܬ ܗܘܐ ܠܢ ܒܢܬ̈ܐ ܒܥܝ ܗܘܐ ܠܗ كرة قدم. مثلا ܝܡܪܚ ܗܘܐ ܐܢ ܠܐ نجحت ܠܐ ܐܬܝܬ. مثلا ܝܐܬܝ ܗܘܐ امتحانات ܦܠܓܐ ܕܫܢܬܐ، ܡܝܬܘܢ ܠܢ درجات، ܡܝܬܘܢ ܠܢ، ܡܘܬܘܢ ܩܪܝܐ. ܐܝܟܘ ܬܘܢ ܡܛܝܐ. مثلا ܐܝܐ ܥܒܕܚ ܗܘܐ تنسيق ܡܢ ܡܪ̈ܘܬܝܗܝ، ܡܝܬܝ ܗܘܐ ܠܢ درجات. ܐܘܐ ܫܘܠܢ ܗܠ ܕܐܢܐ 10 ܫܢ̈ܐ. ܦܐ ܐܢ ܨܠܝ درجات ܥܒܕܚ ܗܘܐ ܠܗ عقوبة، ܠܐ ܡܝܬܚ ܠܗ ܐܟܐ. ܠܐ ܡܝܬܚ ܠܗ ܓܘ ملعب. ܝܥܢܝ ܐܝܬ ܪܒܐ لاعبين ولاعبات ܓܪܝܫܚ ܓܠܝܗܝ. ܝܥܢܝ ܡܢ ܗܠ ܕܪܣ وبعد ܠܐ ܐܬܝܬ، يلا ܣܝ. ܐܬܝ ܒܪܐ لأنه ܨܠܐ ܠܟܝ ܓܘ مدرسة. ܐܘ ܡܢܕܝ ܪܒܐ ܬܙܚ ܥܒܝܕܐ ܝܠܗ صراحة ܓܘ أكاديمية. ܒܣ ܫܒܩܚ ܗܘܐ ܥܒܕܚ ܗܘܐ balance بين مدرسة ܕܝܗ وبين football. ܝܥܢܝ ܪܒܐ ܨܦܝܝ نشأة ܫܒܘܩ ܐܡܪܚ ܥܒܕܝܬܘܢ ܗܘܐ ܠܗ نشوء من البداية ܗܠ ܓܗ ܕܐܢܝ ܡܨܝ ܗܘܝ اعتماد ܠܓܢܗ ܘܚܪܬܐ ܐܙܠܝ ܥܒܪܝ ܛܠܝ ܓܘ أندية ܐܚܪ̈ܢܐ أكيد. ܘܒܬܪ ܗܕܟ ܝܥܢܝ تمارين ܕܝܢ ܪܒܐ ترفيه ܗܘܐ. ترفيه ܠܐ ܗܘܐ تمرين تمرين، ܠܐ، ترفيهي ܚܕܟܐ ܘܡܢܕܝ ܕܒܥܝܚ ܠܗ ܝܗܒܚ ܠܗ. ܠܐ ܚܙܝܬܘܢ ܗܘܐ ܐܢܝ مثلا ܪܫ ܠܗܘܢ ܒܟܟܚܐ، ܪܫ ܠܗܘܢ ܒܣܩܕܬܐ، ܒܥܝ ܫܒܩܝ ܠܗ ܐܘܐ ܡܢܕܝ، ܒܠܟܐ شغف ܕܝܗ ܐܙܠ، ܕܐܟܝ حافظيتܘܢ ܗܘܐ ܠܕܐܘܐ شغف ܕܝܗ؟ مثلا ܐܝܬ ܡܢܕܝܢ̈ܐ ܥܒܕܚ ܗܘܐ ܠܗ مثلا ܓܘ تمرين، ܥܒܕܚ ܗܘܐ مثلا، صراحة ܡܝܬܚ ܗܘܐ مثلا نستلة. ܡܝܬܚ ܗܘܐ هدايا. مثلا ܩܢܥܚ ܗܘܐ ܠܗ، لعبة ܝܬܝܐ ܐܘ تمرين ܕܐܬܐ، ܕܐܕܝܘܡ ܛܘܠ ܗܕܟܐ، لعبة ܝܬܝܐ ܡܛܘܠ ܗܕܟܐ. ܦܐ ܥܒܕܝ ܗܘܐ ܚܕ شغف ܩܐ لعبة ܐܚܪܬܐ ܗܕܟܐ. ܘܐܢܐ أصلا 2 ܣܥܬ ܝܠܗ تمرين. ܝܥܢܝ ܐܢ مختصرܚ ܠܗ ܝܠܗ ساعة و20 دقيقة، ساعة ܘܚܕ ܣܥܬ ܘ15 دقيقة مثلا. ܝܥܒܕܚ ܗܘܐ 2 ܣܥܬ، ܝܕܥܬ ܐܝܬ تبديل، ܐܝܬ break، ܐܝܬ راحة، ܐܝܬ ܐܢܝ سوالف. ܡܢ ܡܚܐ ܗܘܐ مثلا ܬܘܐ ܠܢ ܐܟܐ جرس ܓܘ ملعب. ܡܚܐ ܗܘܐ ܐܢ ܦܪܩ ܠܗ ܥܕܢܐ ܕܝܢ 2 ܣܥܬ، ܣܩܕܝ ܗܘܐ ܠܐ ܒܥܝܚ ܐܙܠܚ ܒܝܬܐ. ܣܒܒ ܥܒܕܚ ܗܘܐ ترفيهي. ܝܥܢܝ تمارين ܕܝܗ ܝܠܗ ܗܘܐ ترفيهية. ܦܐ ܐܬܝ ܗܘܐ ܦܠܛܝ ܗܘܐ طاقة ܕܝܗ ܐܟܐ. ܚܡܠܝ ܗܘܐ. ܦܐ ܗܘ ܡܢܕܝ، طفل لازم ܡܚܡܠܬ ܘܩܕ ܒܥܐ ܠܗ ܓܘܬܗ ܘܩܕ ܡܛܘܠ، ܩܕ ܝܗܒܬ ܡܢܕܝ ܕܒܥܝܬ عن طريق الترفيه. ܐܚܬܘܢ ܚܙܐ ܠܘܟܘܢ ܗܕܟܐ ܡܢܕܝ، ܐܝܓܗ ܕܝܬܘܢ ܗܘܐ ܒبدايات ܕܝܘܟܘܢ؟ ܠܐ، ܐܚܢܢ ܝܥܢܝ ܡܛܚ ܓܘ شارع. اختلاف جذري ܫܒܘܩ. ܐܚܢܢ ܡܛܚ ܓܘ شارع. ܐܚܢܢ زمان ܕܝܢ ܡܛܚ ܓܘ شارع. ܐܢܐ ܐܚܘܢܝ ܫܩܠ ܗܘܐ ܠܝ ܐܙܠ ܡܛܢ ܗܘܐ ܡܢ ܚܒܪ̈ܢܐ ܕܝܝ ܓܘ شوارع، ܙܘܪܚ ܗܘܐ. 10 ܫܢ̈ܐ ܘ12 ܫܢ̈ܐ، ܝܥܢܝ goal ܟܢ ܗܘܐ، بعدين ܚܕ ܓܗܐ ܦܝܫܢ ܗܘܐ دفاع، ܚܕ ܓܗܐ ܦܝܫܢ ܗܘܐ هجوم، ܚܕ ܓܗܐ ܢܦܠܢ ܗܘܐ، ܚܕ ܓܗܐ ܬܒܪ. ܗܕܝܐ ܟܠܗ دكاترة ܐܝܬ، علاج ܐܝܬ، ܦܝܫ ܠܗ إصابة. ܠܐ، ܝܥܢܝ ܐܝܓܗ ܕܥܒܪܚ ܩܕ ܕܪܒܝ ܠܘܟܘܢ، ܝܥܢܝ ܠܐ استخدمي ܗܕܟܐ أساليب ܡܢܘܟܘܢ؟ ܠܐ، ܠܐ، ܠܐ. ܣܒܒ ܓܘܪܐ ܥܒܪܝ ܐܢܐ، ܝܥܢܝ ܐܢܐ ܥܒܪܝ بكرة قدم، عمري 23. ܝܥܢܝ ܥܒܪܝ، ܒܝܢܐ ܐܝ لعبة. ܦܡܢ ܡܘ ܥܒܪܝ ܓܘ ܕܐܝ لعبة، ܗܡ تمارين جادة وإنه أكو بطولة وستريس وضغط وجمهور. وفعلا، ܝܥܢܝ ܥܒܪܝ ܒܘ ضغط ܘܒܘ جمهور، ܐܚܢܢ ܝܥܢܝ ܝܙܚ مدارس، لعبات مدارس، ܐܢܝ ܝܥܢܝ ܠܐ ܝܢܐ ܚܕ ܡܢܕܝ ܓܘܪܐ، ܝܥܢܝ ܐܢܝ جمهور ܘܚܕ ܩܠܐ ܘܕܘܠܐ ܙܪܢܐ ܝܥܒܪ ܓܘ قاعة، ܘܚܕ ܟܠܗ مثلا ܝܡܪܝ ܗܘܐ ܫܡܢ̈ܐ ܓܘ ملاعب، ܐܢܝ ܡܢܕܝܢ̈ܐ ܪܒܐ ضغط ܝܗܘܐ. ܦܐܚܢܢ ܡܗܝܚ ܠܗ لاعب أو لاعبة ܩܐ ܕܐܢܝ ܡܢܕܝ. ܝܥܢܝ ܡܢ ܕܐܢ ܡܬܚ ܠܗ ܐܘܐ جو إنه ܐܝܬ منافسة، ܐܝܬ ܡܢܕܝ، ܐܝܬ كذا، ܒܣ ܚܕܟܐ ܚܕܟܐ على ليفلات. ܘܐܝܬܠܢ كورسات ܓܘܓܚ ܒܝܗ، ܝܥܒܕܚ مباريات، ܝܥܒܕܚ ܠܗ فيديو، ܡܚܙܚ ܠܗ ܩܐܠܝܗܝ، مع العلم ܐܢܐ ܙܥܘܪ̈ܐ. ܒܣ ܩܕ ܚܙܝ ܓܢܝܗܝ، ܝܥܢܝ ܩܕ مقتنعي. ܕܐܝܬ. أكيد. إنجاز ܩܕܡܝܐ ܫܒܘܩ ܐܡܪܚ ܩܡ حققت ܠܗ ܡܢ ܡܘܕܝ نادي ܝܗܘܐ؟ ܝܗܘܐ مركز شباب دوميز، مركز ثالث محافظة دهوك. ܐܘܐ ܝܗܘܐ إنجاز ܩܕܡܝܐ. ܐܘ ܩܕܡܝܐ، ܝܥܢܝ ܪܒܐ ܢܘܚܕܝܬܐ، ܒܣ، دوري كردستاني 2015-16 ܡܢ زيرفاني، نادي زيرفاني صالات، ܫܩܠܢ دوري، ܪܒܐ، ܪܒܐ، ܝܥܢܝ، ܚܠܡܐ، ܚܠܡܐ ܘܟܣܠܝ. ܘܒܬܪ ܗܕܟ ܥܒܪܝ نادي الجوية. ܝܥܢܝ ܪܒܐ، ܪܒܐ، ܚܕ ܡܢܕܝ ܪܒܐ ܓܘܪܐ ܝܗܘܐ. وبعدين ܦܝܫܠܝ مدرب ومساعد، ܗܡ ܫܩܠܝ الألقاب. ܒܣ ܐܘ ܡܢܕܝ ܕمؤثرة ܒܝ، مؤثرة ܪܒܐ ܒܝ، ܝܗܘܐ نادي زيرفاني. ܝܥܢܝ ܐܘ ܩܕܡܝܐ. ܝܥܢܝ first time, you know، ܐܝ ܡܢܕܝ ܚܙܝܬܐ، ܝܥܢܝ ܡܢܕܝ ܩܕܡܝܐ ܝܠܗ ܚܠܝܐ. ܦܒܬܪ ܗܕܟ إنه ܫܩܠܬ إنجازات، okay، ܒܣ ܐܘ ܩܕܡܝܐ ܦܐܫ ܚܕ ܡܢܕܝ ܕܓܢ ܕܝܗ. ܪܒܐ ܕܘܙ ܝܠܗ. ܝܥܢܝ ܕܗܕܝܐ ܡܨܚ ܐܡܪܚ ܪܘܒܝܢܐ، ܓܪܓ مدرب، الصفة ܕܗܘܝܐ متوفرة ܓܘܗ، ܡܨܚ ܐܡܪܚ ܝܠܗ صبر؟ صبر، قيادي، شخصية. ܙܐ ܐܢܐ ܡܚܟܢܚ من الناحية الفنية. ܐܝ ناحية الفنية، ܐܘ وعلم ܕܝܗ ودراسات ܕܝܗ ولازم ܛܘܪܐ ܓܢ ܕܝܗ. ܐܘ ܓܪܓ ܐܝ ܫܩܠܐ أساسي ܝܠܗ. ܒܣ ܡܐ ܡܢܕܝ ܐܚܪܢܐ، الإنسانية أو النفسية ܫܒܘܩ ܐܡܪܚ. لازم ܗܘ قيادي. لازم ܗܘ أب أو أم، ܝܥܢܝ ܗܘܝܐ أم. لازم ܗܘܝܐ مستمعة. ܝܥܢܝ ܠܐ، ܐܝܬ مرات ܒܪܐ ܠܗ حالات، مثلا، ܩܡ ܡܣܩ ܠܝ هجوم. ܐܢܐ ܠܐ ܝܕܥܢ ܛܥܢ هجوم. ܡܢ ܐܢܐ ܩܘܝܬܢ ܓܘ دفاع. مثلا، ܐܘ زمان ܕܝܢ، ܕܐܢ ܟܠܗ ܡܛܠܝ ܟܠܗ بداية ܕܘܟܢ̈ܐ. ܕܝܚ دفاع. ܩܡ ܡܣܩ ܠܝ، ܝܥܢܝ، ܙܠܝ ܐܡܪܝ ܩܐܠ ܕܝܗ، ܠܐ ܒܥܝܢ ܛܥܢ هجوم. ܠܐ ܢܪܗܬ. ܠܐ ܡܨܝܬ ܠܗ ܐܠܝ، ܠܐ ܒܪܝܐ. ܩܡܘ ܠܐ ܬܪܗܬ مثلا، لازم ܡܨܝܬ ܗܘܐ. ܗܕܝܐ ܐܚܢܢ ܡܨܝܬܚ، مثلا ܐܬܐ ܚܕ ܒܐܡܪ ܐܢܐ ܒܥܝܢ ܛܥܢ هجوم، ܡܬܚ ܠܗ ܓܘ هجوم، ܚܙܚ ܠܗ، okay، رغبة ܕܝܗ ܝܠܗ. ممكن إمكانيات ܕܝܗ دفاع ܝܠܗ، ܒܣ ܚܙܚ رغبة ܕܝܗ ܡܘ ܒܥܐ. ܒܬܪ ܡܐ ܚܙܚ ܠܗ ܘܡܩܝܡܚ ܠܗ، ܒܬܪ ܗܕܟ ܒܝܬܘܟ ܡܚܢܚ ܠܗ، ܝܐܒܐ ܐܝܬܠܘܟ ܐܝܐ صفة، ܐܝܬܠܘܟ ܐܝܐ صفة، ܕܐܝܬ. ܐܘ ܡܢܕܝ لازم مدرب ܗܘܐ ܒܒܐ، ܗܘܐ ܝܡܐ ܩܐ لاعبين ܐܢ ܙܥܘܪ̈ܐ، لازم، لازم، ولازم ܗܘܝ شخصية ܩܘܝܬܐ. ܝܥܢܝ لازم ܡܢ ܐܡܪܗ ܠܐ، ܦܪܩ ܠܗ، ܠܐ، ܠܐ ܝܠܗ. ܝܥܢܝ ܚܕܟܐ flexible، ܚܕܟܐ ܗܘܝܐ، ܝܥܢܝ ܚܕܟܐ ܡܪܢܐ ܘܚܕܟܐ ܪܩ. ܝܥܢܝ بين وبين. ܕܐܝܬ، لازم ܗܘܝܐ ܗܕܟܐ. ܦܒܥܝܐ ܠܗ ܚܕܟܐ جرأة. مدرب ܒܥܝܐ ܠܗ جرأة، ܒܥܝܐ ܠܗ، ܠܐ ܒܪܝܐ مدرب ܗܘ جبان. لازم يكون صاحب قرار حاسم. لأنه بالأخير ܙܐ قاعدة ܝܠܗ. فوز ܩܐ لاعبين ܝܠܗ، خسارة ܩܐ مدرب. فبالأخير لازم ܗܘ محمل ܠܗ مسؤولية، سواء فوز ولا خسارة. ܗܘ محمل ܠܗ. ܦܐܝܐ ܝܠܗ مدرب. ܦܡܢ ܗܕܟ ܠܐ ܦܝܫܐ مدرب. ܣܒܒ ܟܫܚ ܚܕ فترة ܟܪܝܬܐ. تقريبا ܬܪܝ ܫܢ̈ܐ ܬܠܬܐ، وبعدين ܐܡܪܝ ܒܣ إنه okay، اختصاص تحليل، okay ܝܠܗ. ܪܘܒܝܢܐ، ܩܕܡ ܕܐܙܠܚ تفاصيل ܐܚܪܢܐ، ܐܝܬ ܗܘܐ ܠܝ ܚܕ ܒܘܩܪܐ ܐܚܪܢܐ ܒܥܝܢ ܒܩܪܢ ܩܐܠܟܝ، ܝܥܢܝ ܐܝܬܢ اختلاف بين ܛܘܠܬܐ ܓܘ صالات عن الملاعب المكشوفة؟ ܝܥܢܝ ܐܝܬܢ ܚܕ ܫܘܚܠܦܐ ܓܘ ܕܐܗܐ ܡܢܕܝ؟ أكيد، أكيد. نوع التمارين فرق. ܐܟܐ ܐܝܬܠܟܝ أكسجين خارجي، ܬܡܐ داخلي، ܬܡܐ ܚܡܫܐ لاعبين ܝܠܗ، ܬܡܐ 11. ܬܡܐ ضغط ܒܘܫ ܗܘܐ ܪܒܐ ܥܠ ܛܠܢܐ. ملعب ܒܘܫ ܓܘܪܐ ܝܠܗ، ملعب 110 ܝܠܗ، ܬܡܐ 50، 55، 60، 60 ܝܠܗ. فܐܢܝ ܡܢܕܝܢ̈ܐ ܪܒܐ فرق، نوعية التمارين، time، ܐܝܬܠܟܝ استشفاء ܕܝܗ، ܪܒܐ فرق ܝܠܗ، ܪܒܐ. ܒܣ ܐܢܐ ܟܣܠܝ مكشوف أفضل ܡܢ صالة. ܨܦܝܝ، ܫܘ ܐܡܪܚ، كرة صالات ܡܘܕܝ ܝܠܗ ܣܢܝܩܬܐ ܐܕܝܘܡ ܝܘܡܐ ܩܕ ܡܨܚ ܐܡܪܚ ܗܘܝܐ ܒܘܫ متطورة، ܩܕ ܗܘܐ أداء ܕفريق ܒܘܫ متطور، ܘܡܨܢ ܒܩܪܢܟܝ ܠܡܘܕܝ ܝܠܗ اعتماد الفريق، ܝܥܢܝ مهارات فردية ܐܘ ܫܘ ܐܡܪܚ، روح الفريق الواحد ܐܕ ܚܕ ܡܢܕܝ. ܝܕܥܚ ܝܠܗ صالات، ܐܝܬܠܢ ܪܒܐ مشاكل ܓܘ صالات ܘܓܘ مكشوف ܙܐ. أصلاً رياضة عراق وكردستان ܚܕܟܐ، ܝܥܢܝ، ܕܐܗܐ ܐܗܐ ܦܝܫܠܗ ܩܐܠܢ منتخب ܨܦܝܝ. ܒܣ ܐܝܬܠܢ مشاكل إنه دعم ܠܝܬܠܢ، ܡܢܕܝ ܬܪܝ، ܠܝܬܠܢ دوري. ܝܥܢܝ مثلاً دوري عراقي. ܐܡܪܐ ܐܝܬܠܘܟܘܢ دوري عراقي، 15 ܝܘܡܢ̈ܐ فارق. ܫܢܬܐ كامل دوري 15 ܝܘܡܢ̈ܐ. زين، ܐܝܡܢ ܡܕܪܒܬ؟ ܐܘ 20 ܝܘܡܢ̈ܐ، ܐܝܡܢ ܡܕܪܒܬ؟ اللاعب مباريات ܐܝܬܢ ܓܘܗ. ܠܝܬܠܢ دوري. ܠܝܬܠܢ دوري طويل، لازم أقل شي ܗܘܐ ܠܢ دوري 5، 6 ܝܪ̈ܚܐ. ܩܕ لاعب ܗܘܝܐ جاهز ܡܢ ܝܬܐ، ܚܕ ܡܢܕܝ ܕوطن ومنتخب، لاعب ܗܘܝܐ جاهز ܐܬܝܬܐ ܡܢ دوري. ܠܐ ܬܘܬܐ ܦܩܪܬܐ ܓܘ ܒܝܬܐ ܒܐܡܪܝ، ܗܝܘܢ ܐܝܬܠܘܟܘܢ ܡܐܟܐ 15 ܝܘܡܢ̈ܐ ܘܒܝܙܚ ܡܫܪܟܚ بطولة خارجية، ܕܐܟܝ ܒܪܝܐ؟ مثلاً إعداد بدني عام ܐܝܬܠܟܝ إعداد خاص، ܐܝܬܠܟܝ، ܐܢܐ ܟܠܗ ܩܡ ܥܕܢܐ ܓܪܓ ܥܒܕܝ، ܩܡ ܟܡܐ ܝܪ̈ܚܐ؟ 3 إلى 4 ܝܪ̈ܚܐ أقل شي. ܐܝܬܠܟܝ خططي، ܟܠܗ، ܟܠܗ. ܐܝܬܠܟܝ مباريات ودية. ܐܢܝ ܡܢܕܝܢ̈ܐ ܪܒܐ مهمة ܝܠܗ. ܕܐܟܝ ܐܢܐ مقيمة فريق، أوكي. ܗܠܝ تمارين، ܗܠܝ لياقة بدنية، ܙܠܗ ܐܬܐ ܠܗ، أوكي. غير ܥܒܕܢ منافسة، غير ܡܬܝܢ فريق بمستوى قوي، مستوى ضعيف، ܐܝܟܐ ܕܠܝ خلل. ܐܢܝ ܡܢܕܝܢ̈ܐ ܠܐ ܦܝܫܝ ܒ15 ܘ20 ܝܘܡܢ̈ܐ. ܐܢܝ ܒܥܝܐ ܠܗ 4 ܝܪ̈ܚܐ، 5 ܝܪ̈ܚܐ. ܝܠܗ ܚܕ ܡܢܕܝ ܣܢܝܐ تدريب. إعداد، ܫܘ ܐܡܪܚ إعداد اللاعب ܘܐܝܬܠܟܝ متوقع إصابات، متوقع عدم حضور، مثلاً ܡܪܘܬܐ احتمال ܒܝܙܬ ܡܩܢܥܬ ܩܕ ܡܝܬܝ ܒܪܬܐ ܕܝܗ ܟܣܠܟܝ، ܒܥܝܐ ܠܟܝ أجور، رواتب، ܐܢܝ ܪܒܐ ܡܢܕܝܢ̈ܐ ܪܒܐ مهمة ܝܠܗ، ܐܢܝ ܡܢܕܝܢ̈ܐ ܠܐ ܚܙܝܐ ܝܘܚ ܠܐܟܐ. ܗܡ دوري ܒܬܪ 15 ܝܘܡܢ̈ܐ، 20 ܝܘܡܢ̈ܐ، ܒܬܪ ܚܕ ܝܪܚܐ. فܠܐ ܡܨܝ. ܘܐܝܬܠܢ ܒܢܬ̈ܐ مثلاً ܝܬܝ من محافظات. مثلاً ܕܐܢ ܐܝܬܠܢ لاعبة من أربيل، موفرت لها سكن، نقل. ܐܢܝ ܡܢܕܝܢ̈ܐ ܪܒܐ ܝܠܗ، مصرف ܪܒܐ ܝܠܗ. ܘܐܢܝ ܟܠܗ ܠܐ ܝܢܐ ܡܨܝܐ توفري ܠܗܘܢ ܗܠ ܗܕܝܐ؟ ܠܐ. ܚܕܟܐ ܕܗܢܘܢܝ تركيز ܕܝܗ المنتخب عراق، ܗܘ ܡܢܕܝ ܨܦܝܝ ܝܠܗ، مكشوف. ܡܫܘܪܐ ܝܠܗ مركوزة، ܝܥܢܝ منتخب عراق، ܘܐܝܬܠܢ آخر إنجاز بالسعودية، مثلاً مركز ثالث. Good، ܝܥܢܝ good، أول مرة، ܪܒܐ ܨܦܝܝ. ܐܝ ملعب مكشوف ܐܡܪܬ. ܘܕܐܟܝ صالات؟ صالات ܠܝܬܠܢ مشاركات دولية. ܒܣ دوري كردستاني ܐܝܬܠܢ ودوري عراقي. دوري كردستاني، ܐܝ ܬܪܝ ܫܢ̈ܐ تقريباً ܠܐ ܝܠܗ ܥܒܝܕܐ. ܒܣ دوري كردستاني ܒܨܦܝܝ ܝܠܗ، ܩܡܘ؟ دوري كردستاني مثلاً ܡܫܪܟܝ ܬܡܢܝܐ فرق. ܟܠ ܥܪܘܒܬܐ ܠܥܒܐ ܝܠܗ. ذهاب وإياب. ܝܥܢܝ مثلاً ܒܓܪܫ دوري 4 ܝܪ̈ܚܐ، 3 ܘܦܠܓܐ. So okay. ܒܣ دوري عراقي ܠܐ. ܝܥܢܝ دوري عراقي فارق ܓܠܕܐ. فܒܚܙܝܬܐ لاعبة ܝܥܢܝ ܟܫܚܐ ܓܘ ملعب، مهارات فردية ܠܝܬ ܓܢ، تكنيك ܕܝܗ ܠܝܬ ܓܢ، تكنيك ܠܝܬ ܦܝܫܐ. ܐܢܝ ܡܢܕܝܢ̈ܐ ܪܒܐ مهم ܝܠܗ. ܘܒܠܟܐ ܢܝܚܐ ܒܢܝܚܐ، ܝܥܢܝ، ܬܙܠ شغف ܕܝܗ ܡܨܚ ܐܡܪܚ. وأول ما ܝܙܠ لاعبة ܦܩܪܬܐ ܒܐܡܪܐ ܟܡܐ ܝܠܗ عقد ܕܝܝ. ܝܥܢܝ ܟܡܐ ܒܫܩܠܢ. ܐܝܐ ܝܠܗ، ܐܝܐ ܝܠܗ رياضة. أكيد. ܪܘܒܝܢܐ، ܐܚܢܝ ܫܩܠܚ ܚܕ فاصل ܘܚܕ ܡܢܝܚܬܐ ܟܪܝܬܐ، ܘܚܪܬܐ ܒܕܥܪܚ ܩܕ ܟܡܠܚ لقاء ܕܝܢ. ܚܙܝܢ̈ܐ ܡܘܚܒ̈ܐ، ܚܙܚ ܡܢܘܟܘܢ ܐܘ فاصل ܘܚܪܬܐ ܒܕܥܪܚ. ܕܥܪܢ ܚܕܐ ܓܗܐ ܐܚܪܬܐ ܡܢܘܟܘܢ ܚܙܝܢ̈ܐ ܡܘܚܒ̈ܐ ܩܕ ܡܬܡܡܚ ܣܘܕܐ ܕܝܢ ܘܐܗܐ ܬܦܩܬܐ ܫܦܝܪܬܐ ܡܢ ܪܘܒܝܢܐ ܓܝܘܪܓܝܣ. أكيد ܪܘܒܝܢܐ ܒܫܝܢܐ ܒܝܟܝ ܚܕܐ ܓܗܐ ܐܚܪܬܐ. ܗܘܡܙܡ ܠܢ ܒܣ ܕܡܙܠܬܐ ܕܝܟܝ ܐܘ مسيرة ܕܝܟܝ ܐܝܟ ܡܛܠܢܬܐ كلاعبة، وأكيد ܐܝܟ ܡܕܪܫܢܬܐ مدربة. ܗܕܝܐ ܐܬܝ ܐܕܝܘܡ ܝܘܡܐ ܝܘܬ ܓܘ مجال ܐܚܪܢܐ، ܐܘ ܕܝܠܗ تحليل فني ܡܨܚ ܐܡܪܚ. ܗܡܙܡ ܠܢ ܚܕܟܡܐ ܒܣ ܕܐܘܐ مجال ܘܕܐܟܝ ܥܒܕ ܠܟܝ ܐܝܐ انتقالة من لاعبة ومساعد مدرب، مدرب ܘܚܪܬܐ كمحلل فني. فترة كورونا، ܡܫܘܪܐ ܠܗ كورونا، ܦܐ تقريبا رياضة ܟܠܐ ܠܗ، ܟܠ ܡܢܕܝ ܟܠܐ ܠܗ. ܡܫܘܪܐ ܠܝ، بالصدفة ܗܡ، ܚܙܐ ܠܝ link إنه ܥܒܪ محاضرة online، ܒܣ تحليل، ܬܪܝ مباريات، ليفربول ܬܚܪܢ ܘريال مدريد ܗܕܟܐ ܡܢܕܝ. ܦܥܒܪܝ ܡܦܪܘܓܐ live، ܐܝܬ محاضرين على مستوى أمريكا وآسيا. ܥܒܪܝ، ܡܘܨܝܬ ܠܝ، ܩܡ ܥܓܒ ܠܝ اختصاص. ܚܕܟܡܐ ܥܘܡܩ ܠܝ، ܥܒܪܝ محاضرة ܬܪܝ، ܬܠܬܐ، ܐܪܒܥܐ. ܡܫܘܕܪܝ رسالة ܩܐ أمريكا، ܩܐ مسؤول قسم الرابطة الأمريكية، التعداد مدربين، قسم التحليل. ܝܠܗ ESCA. ܫܘܕܪܝ رسالة رسمية، email ܩܐܠܝܗܝ رسمي، إنه ܐܢܐ ܒܥܝܢ ܥܒܪܢ دورات متعلقة بقسم التحليل الرياضي، اختصاص تحليل فقط، يعني ܠܐ ܒܥܝܢ تدريب. ܐܡܝܪܗ okay، ܒܣ كورونا ܝܠܗ، لازم ܚܘܝܚ ܠܗ ܩܐܠܟܝ online. ܐܡܝܪܝ okay، بعد أحسن، إنه ܩܕ ܠܐ ܐܢܐ ܦܠܛܢ ܡܢ ܕܗܘܟ ܣܒܒ ܐܝܬ ܠܝ ܫܘܠܐ. ܘܡܫܘܪܐ ܠܝ course ܘcourse، يعني اختبارات، ܡܫܘܪܐ ܠܝ نجاح، ܡܫܘܪܐ ܠܝ يعني مثلا، اختبارات ܪܒܐ ܥܒܕܝ ܠܘܟܘܢ، اختبارات مثلا، ܗܐ، مثلا ܥܒܕ ܠܗ اختبارات ܩܐܠܝ إنه ܩܕ ܩܪܝܢ شهادة نادي برشلونة، لازم مثلا 86 من 100، 85 ܡܦܚܠܬܐ. أول اختبار ܐܢܐ ܡܬܐ ܠܝ 86. Okay، ܩܡ ܩܒܠܝ ܠܝ. ܐܢ اختبارات ܡܘܕܝ ܝܢܐ ܝܥܢܝ؟ Online. ܒܩܪܝ ܠܝ مثلا ܟܡܐ ܝܠܗ، مثلا مو مبرمن عن التحليل. مثلا ܒܩܪܝ ܠܝ ܚܕ ܒܘܩܪܐ، ܐܘ ܡܚܙܝ ܠܝ ܚܕ video، ܘvideo call ܦܬܝܚܐ، إنه ܐܢܐ لازم وصف لنا حالة. أي حالة ܕܐܟܝ ܒܪܐ ܠܗ، مثلا ܗܠ ܝ goal ܩܐܠܝ إنه ܐܘ goal ܕܐܟܝ ܦܝܫ ܠܗ، ܡܘܕܝ سبب ܕܝܗ، ܕܐܟܝ ܡܫܘܪܐ ܠܗ. ܦܒܝܐܡܪܝ ܠܝ إنه اشرح لنا النظرة ܕܝܟ التحليلية عامة. ܩܝܡܢ شرحا، ܗܕܐ ܒܝܘܪܝ ܠܝ بنظرة تحليلية إنه ܟܡܐ متوقع مثلا ܥܪܩ ܠܗ ܐܘ لاعب ܡܐܟܐ ܠܐܟܐ. ܟܡܐ ܝܠܗ سرعة ܕܝܗ مثلا، توقعات ܟܠܗ. مثلا ܐܬܝ ܝܕܥܬ ܐܢ ܥܒܕ ܠܗ jump، ܐܘ لاعب ܕܐܟܝ ܦܝܫ ܠܗ ܕܠܐ رقابة، ܐܚܢܢ ܒܐܡܪܚ ܐܘ ܗܘܠ ܒܓܢܗ ܕܝܗ، ܠܝܬ دفاع ܡܢܗ. ܪܒܐ أسئلة ܩܡ ܒܩܪܝ ܠܝ، مجموعة أسئلة ܚܕ video، ܒܬܪ ܗܕܟ ܚܕ video، بعدين مجموعة أسئلة ܝܗܘܐ ܚܕ ܒܘܩܪܐ، عمق التحليل. ܐܝܬ ܡܢܕܝܢ̈ܐ ܠܐ ܩܪܝܬܢ ܠܐ ܝܕܥܢ. ܒܣ 86 ܡܘܬܐ ܠܝ، ܥܒܪܝ course ܕبرشلونة. ܡܢ ܥܒܪܝ course ܕبرشلونة، ܗܕܐ ܡܥܘܡܩ ܠܝ ܒܐܢܝ تفاصيل ܩܡ ܒܩܪܝ ܠܗ ܩܐܠܝ. ܡܢ ܩܪܐ ܠܝ، ܩܪܐ ܠܝ، ܩܪܐ ܠܝ، ܩܪܐ ܠܝ ܐܘܐ ܩܡ ܩܒܠܝ ܠܝ ܐܘ ܐܚܪܢܐ. ܡܘܬܐ ܠܝ، average معدل ܕܝܝ ܝܗܘܐ 97.5. ܘܡܫܘܪܐ ܠܝ، ܡܫܘܪܐ ܠܝ، ܘܗܠ، يعني، ܩܪܐ ܠܝ أنواع التحليل بكل أنواعه. ܐܬܢ ܡܪܢܚ كمي ونوعي ܘindividual، فردي، جماعي، ܟܠ ܐܢܝ ܩܡ ܩܪܝܢ. كاميرا، videos، ܟܠܗ ܩܡ ܩܪܝܢ. ܦܡܫܘܪܐ ܠܝ ܐܢܐ ܟܠܗ online ܩܪܝܬ ܗܘܐ؟ ܡܫܘܪܐ ܠܗ، ܛܠܒ ܠܗ ܡܢܝ تطبيق على أرض الواقع. ܐܝܓܗ ܐܙܠܢ مثلا نادي غازي الشمال ܓܘ كركوك، ܢܒܠܢ كاميرات ܕܝܝ، ܘܛܠܒ ܠܝ أجهزة، GPS، heart rate، ܐܬܠܒܐ ܝܠܗ، جهاز ܕسرعة ܝܠܗ. يعني ܐܝܬ ܠܝ system ܡܢ قمر صناعي، ܦܬܚܢ ܗܘܐ ܠܗ ܒlaptop ܕܝܝ، ܡܬܢ ܬܪܝ جهازܐ ܒܪܚܨܐ ܕلاعب، ܘdata ܕܝܗ ܟܠܗ ܦܠܛܝ ܗܘܐ ܟܣܠܝ. ܟܡܐ ܝܠܗ ܪܝܩܐ، ܟܡܐ تنفس ܕܝܗ، ܐܝܬ ܠܗ مشاكل، ܐܝܬ ܠܗ مشاكل، تحركات ܕܗܘܐ، سرعة ܕܝܗ، jump ܕܝܗ، ܟܠܗ ܦܠܛܝ ܗܘܐ ܟܣܠܝ. فمثلا ܝܗܒܢ ܗܘܐ تقرير، ܘܡܫܕܪܢ ܗܘܐ ܩܐܠܝܗܝ، ܦܠܚ ܠܝ كذا، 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 ܘܝܗܒܢ ܗܘܐ تقرير. مثلا ܝܗܒܝ ܗܘܐ ܠܝ ملاحظات، إنه مصحح فلان ܡܢܕܝ، مصحح فلان ܡܢܕܝ، فلان ܡܢܕܝ، ܥܒܕ ܠܢ record، أهم شي ܒܥܝ record ܘܐܢܐ موجودة. ܩܡ ܠܝ ܡܛܒܘܩܐ ܓܝ ܓܘ صالات، ܒܣ لازم شرط ܕܝܗ ܝܠܗ سقف مفتوح، يعني لازم ܠܐ ܗܘܐ سقف، ܡܘ ܩܪܝ ܠܗ، ܠܐ ܒܪܝ ܗܘܐ سقف، لازم من قمر صناعي. فܐܢܐ ܐܙܠܢ ملاعب ܙܥܘܪ̈ܐ، ܐܬܝ ܘܦܬܝܚܐ، ܩܕ ܫܩܠ ܗܘܐ ܐܢܝ أجهزة من قمر صناعي، ܩܕ ܝܗܒܢ ܗܘܐ تقرير. تقريبا ܬܪܝ ܫܢ̈ܐ ܠܐ ܚܠܢ ܗܘܐ. ܬܪܝ ܫܢ̈ܐ درست ܐܢܐ ܠܐ ܚܠܢ ܗܘܐ. ܗܠ ܩܡ ܫܩܠܢ ܐܫܬܐ شهادات من نادي برشلونة الإسباني، ܘܐܫܬܐ من أمريكا، ܘܒܬܪ ܗܕܟ ܩܪܐ ܠܝ ܬܪܝ صالات، ܣܒܒ ܦܝܫ ܗܘܐ ܠܝ مدرب. فيعني ܚܕܟܡܐ ܥܒܕ ܠܝ ܚܕ balance. ܩܕ ܗܘܐ ܠܝ شهادة من صالات ܫܝ. ܣܒܒ ܐܟܐ ܠܐ ܒܪܝ مدربة ܐܠܐ ܗܘܐ ܠܟ شهادة. فܩܪܐ ܠܝ ܐܦ ܐܝܐ، course ܚܕܟܡܐ، ܝܥܢܝ، بسيطة ܝܗܘܐ، ܠܐ ܝܗܘܐ ܪܒܐ ܙܚܡܬ، ܘܒܗܝ حالة ܥܒܪܝ بتحليل ومعمق ܠܝ. فܡܢ ܦܠܚ ܠܝ ܓܘ أجهزة ܘܓܘ علم ܘܓܘ videos ܓܘ تقارير. ܚܙܐ ܠܟܝ ܒܘܫ ܗܘܐ ܠܗ متشعب، ܝܥܢܝ، متشعب وبحر ܠܐ ܦܪܩ. ܘܡܟܟܚܢܐ ܘdetails. ܝܥܢܝ، ܐܢܝ تفاصيل، ܐܢܐ ܝܥܢܝ، بوجه نظر ܕܝܝ، ܝܥܢܝ، ܐܢܐ my opinion ܕܐܟܝ ܕܐܡܪܝ، ܒܪܬܐ لازم ܦܝܫܐ محلل جريمة، ܦܝܫܐ مدرب. ܣܒܒ ܐܚܢܢ ܒܢܬ̈ܐ ܪܒܐ ܐܝܬܠܢ تفاصيل، ܘܪܒܐ ܡܬܚܡܢܚ، ܘܪܒܐ ܐܝܬܠܢ تشعبات. ܐܢܝ ܡܢܕܝܢ̈ܐ ܨܦܝܝ ܝܠܗ ترجمتها ككرة قدم، ܫܩܠܬܐ ܡܫܚܠܦܬܐ، ܐܘ ܬܚܡܢܬܐ ܟܠܗ ܡܪܟܙܬܐ لكرة قدم، ܦܠܛ ܚܕ ܡܢܕܝ إبداع. ܝܥܢܝ مثلا، ܝܥܢܝ ܐܢܐ ܟܣܠܝ آخر إنجازات ܕܝܝ ܝܗܘܐ بطولة خليج ܐܝ ܐܚܪܝܬܐ، ܐܬܐ ܓܘ كويت، ܦܝܫ ܠܝ محللة رجال. ܝܗܘܐ أول إنجاز كأول امرأة، كأول امرأة عراقية محللة رجال ܐܢܐ ܓܘ عراق. ܪܒܐ تحدي ܓܘܪܐ ܝܗܘܐ. ܝܠܗ، ܝܥܢܝ، ܗܡ ܪܓܕܢ، ܝܥܢܝ ܪܓܕܐ استوديو إنه ܕܐܟܝ 45 مليون عراقي ܕܐܟܝ ܠܐ معلق ܐܠܝ. ܘܐܢܐ ܒܪܬܐ ܡܚܟܘܝܢ المنتخب عراق مثلا. ܒܣ ܐܢܐ ܥܒܕ ܠܝ ܚܕ طريقة تحليل، ܝܥܢܝ ܪܒܐ ܟܟܚ ܠܝ. ܝܥܢܝ مثلا ܐܢܫܐ ܦܠܛ ܓܘ استوديو ܒܐܡܪ ܡܐ ܡܘ ܒܥܝܐ ܝܠܗ، ܬܪܝ ܣܥܬ̈ܐ ܝܠܗ ܡܨܘܬܐ وخلاص. ܐܢܐ ܒܬܪ استوديو ܕܝܪܢ ܗܘܐ مثلا ܠܒܝܬܐ، hotel ܓܘ ܐܪܒܝܠ، ܓܘ، عفوا، ܦܚܠܬܐ ܒܓܕܕ، ܝܬܒܢ ܗܘܐ ܡܢ ܩܕܡܬܐ، استوديو ܕܝܝ ܣܥܬ 11 ܒܠܝܠܐ ܝܗܘܐ. ܝܬܒܢ ܗܘܐ ܡܢ ܩܕܡܬܐ ܣܥܬ 9. ܗܠ 9 ܒܠܝܠܐ ܐܢܐ ܡܦܪܘܓܐ نفس اللعبة. ܝܥܢܝ ما يعادل ܚܡܫܐ إلى ܐܫܬܐ ܢܩܠ̈ܐ ܡܦܪܘܓܐ نفس اللعبة. ܗܘܢ ܕܝܪܐ. Again, again, again. ܒܬ ܩܕ ܚܙܝܢ ܚܕ خلل، ܩܕ ܝܡܪܢ إنه ܐܝܐ نقطة ضعف فريق فلان، ܐܝܐ نقطة قوة فريق فلان. هي ܠܐ ܝܠܗ ܐܢܫܐ ܦܠܛ ܓܘ استوديو ܡܨܘܬ. ܠܐ ܝܠܗ ܗܕܟܐ. ܐܝܒܗ دراسات، ܐܝܒܗ علم. فܥܒܕ ܠܝ ܚܕ plan إنه ܐܢܐ ܡܨܝܢ. وتحدي ܪܒܐ ܓܘܪܐ ܝܗܘܐ. مع العلم ܝܥܢܝ ܡܪܘܬܝ ܐܡܪܐ ܡܨܝܬ، ܡܨܝܬ، ܒܣ ܐܢܫܐ ܗܪ ܙܕܥ. ܒܣ أول حلقة ܠܐ ܝܘܢ ܥܒܪܬܐ، ܗܐ. ܚܫܬܢ ܗܕܟܐ ܒاستوديو ܚܪܝ ܙܕܥ ܠܝ، ܠܐ ܥܒܪܝ أول حلقة. ܣܒܒ ܚܙܐ ܠܝ عمالقة ܝܬܝܒ̈ܐ ܓܘ استوديو. عمالقة ܝܥܢܝ، لاعب منتخب عراق، وكأس آسيا 2007، ܐܘ ܐܚܪܢܐ ܐܬܐ ܠܗ ܚܝܫܐ كأس العالم 86 كابتن رحيم. ܐܝܢܐ ܐܝܐ ܝܗܘܐ فرصة ܩܐܠܟܝ، ܐܘ فرصة ܩܐܠܟܝ، ܒܣ ܐܡܪܚ ܩܕ ܝܠܦܬ ܘܥܒܪܬ ܒܘܫ ܥܡܩܬ ܓܘ ܕܐܘܐ ܡܢܕܝ، ܝܥܢܝ ܚܙܐ ܠܟܝ ܚܕ ܡܢܕܝ. صح. ܘܝܠܟܝ ܬܦܩܬܐ ܒܝܗ، ܝܥܢܝ ܘܝܠܟܝ ܡܢܕܝ، ܘܐܘ اختصاص ܝܠܗ محتكر ܩܐ رجال. ܐܘܪܙܘ ܝܠܗ، ܝܥܢܝ صراحة. ܘܐܚܢܝ ܗܡ ܩܡ ܗܡܙܡ ܠܢ، ܝܥܢܝ ܩܡ ܚܕܟܡܐ ܓܘ قسم ܩܕܡܝܐ ܡܢ حلقة ܕܝܢ إنه ܩܡܘ ܓܪܓ ܗܘܝ، ܝܥܢܝ اختصاصات، ܝܥܢܝ محددة ܩܐ ܐܘܪܙܐ ܐܝܢܐ ܩܐ ܢܩܒܐ ܠܐ. ܠܐ، ܩܐ ܢܩܒܐ ܠܐ، ܗܐ. فܐܦ ܐܬܝ ܐܘ ܡܢܕܝ ܩܡ ܥܒܕܬ ܠܗ ܐܢܬ. ܘܡܓܘܙܦ ܠܝ ܐܢܐ صراحة، ܐܡܝܪܝ ܒܥܒܪܢ ܦܬܚܢ ܐܘܪܚܐ. ܘܫܟܝܪܐ ܫܡܐ ܕܐܠܗܐ، ܝܥܢܝ ܗܘܢ موجودة فيديوهاتي ܘܗܘܢ موجودة طريقة تحليل ܕܝܝ إنه ܐܢܐ متوقع ܠܝ ܬܡܠ مباراة. ܝܥܢܝ ܗܠܝ توقعي ܓܘ مباراة إنه ܬܡܠ فلان فريق ܗܕܟܐ مسجل، فلان فريق ܗܕܟܐ مسجل، بأي طريقة. من خلال دراسة ܕܝܟܝ ܩܐ ܕܐܘ فريق، ܩܐ ܟܠܗ ܛܥܠܢ̈ܐ، ܚܕ ܚܕ ܥܕܢܐ. أكيد. ܘܐܘܦ ܩܐ حارس مرمى، ܝܥܢܝ، ܟܠ، وحتى ܝܥܢܝ ܐܝܬ ܡܢܕܝܢ̈ܐ، ܗܘܠܗ ܝܥܢܝ موجود فيديوهات ܕܝܝ. ܗܘܢ ܕܟܪܬܐ ܚܕܟܡܐ ܡܢܕܝܢ̈ܐ، ܝܐܡܪܚ ܠܗ مختصر مفيد. ܗܡܐ فلان، فلان، فلان ܡܢܕܝ ܒܪܐ، ܝܐܒܐ ܕܐܟܝ ܝܕܥܬ. ܐܘܐ تحليل ܝܠܗ توقع الأداء. ܠܐ ܝܠܗ توقع نتائج. ܗܕܝܐ ܐܬܝ ܒܝܬܘܬ ܒܐܡܪܬ ܐܕܝܘܡ ريال مدريد وبرشلونة ܦܪܩܐ 2-2. ܐܢܐ ܠܐ ܐܡܪܢ 2-2. ܒܐܡܪܢ فلان لاعب ريال مدريد ܒܐܝ طريقة ܒܝܥܒܕ جول. فلان لاعب ܒܐܝ طريقة. ܒܣ ܐܝܐ ܝܠܗ أمنية، ܐܘ ܕܝܬܘܩܥ نتيجة، ܝܥܢܝ صراحة ܐܢܐ ܚܫܒܢ ܝܠܗ أمنية ܕܗܘ، ܣܒܒ ܗܘ ܗܘܠܗ شجوع ܐܘ فريق. رغبة ܕܝܗ ܝܠܗ، إنه he wanted, you know? ܐܡܪܚ ܗܘܠܗ ܥܒܕܐ ܚܕ كارما ܩܐ ܓܢܗ، ܩܕ ܩܪܡ فريق ܕܝܠܗ ܗܘ شجوع ܐܠܗ. ܒܣ ܡܢ ܝܡܪܬ ܩܪܡ، مثلا، ܩܪܡ ريال 2-1، لازم ܝܡܪܬ سبب. ܐܢܐ ܡܢ ܝܡܪܢ فلان فريق ܗܕܟܐ مسجل، ܡܪܬܢ سبب. ܩܡܘ ܗܕܟܐ مسجل، ܩܡܘ ܗܕܟܐ. فܐܢܝ ܡܢܕܝܢ̈ܐ ܪܒܐ، ܪܒܐ focus، ܝܥܢܝ ܪܒܐ ܦܝܫ ܠܝ تركيز، ܪܒܐ ܟܟܚ ܠܝ. ܒܣ ܥܒܕ ܠܝ ܚܕ ܡܢܕܝ ܨܦܝܝ ܩܐ ܓܢܝ. ܥܒܕ ܠܝ ܚܕ ܡܢܕܝ إنه ܟܟܚܝ، دراساتي، علمي، ܠܐ ܚܫ ܠܗ. إنه ܘܗܘܢ ܒܗܘ مجال، ܘܗܕܝܐ ܫܟܝܪܐ ܠܗ ܩܡ ܩܒܠܝ ܠܝ course ريال مدريد، ܩܡ ܦܠܛܝ ܠܗ ܪܘܚܝ، ܩܡ ܩܒܠܝ ܠܝ. ܘܗܕܝܐ ܡܫܪܝܢ ܩܪܝܐ ܓܝ ܬܠܬܐ ܝܪ̈ܚܐ. ܘܒܬܪ ܗܕܟ ܒܠܟܐ ܐܙܠܢ معايشة ܬܡܐ، ܝܥܢܝ ܪܒܐ ܡܢܕܝܢ̈ܐ ܓܘܪ̈ܐ. ܗܪ بنفس ܒܪܟܙܬ ܠܕܐܢܝ نقاط ܕܚܙܝܐ ܠܟܝ ܩܡ ܥܕܢܐ، ܝܥܢܝ ܐܝܬܢ ܫܘ ܐܡܪܚ واليات ܐܘ مهمات ܚܕܬܐ ܓܪܓ ركزت ܥܠܗ ܒܘܫ ܙܘܕܐ. لازم، ܝܥܢܝ ܠܐ ܒܪܝܐ مثلا ܐܢܐ ܡܛܐ ܠܝ ܚܕ مرحلة، okay، ܥܒܕ ܠܝ ܚܕ ܡܢܕܝ ܨܦܝܝ ܘܟܠܝܢ، ܠܐ. ܗܕܐ ܒܣ، ܝܥܢܝ ܗܕܐ ܫܡܐ ܕܐܠܗܐ ܒܐܙܢ. ܐܝܬ ܠܝ طموح ܒܘܫ ܓܘܪܐ. ܝܥܢܝ ܐܝܬ ܠܝ طموح ܪܒܐ ܓܘܪܐ. ܒܥܝܢ ܚܕܟܐ ܫܩܠܢ أجهزة ܚܕܬܐ، برامج ܚܕܬܐ، أفكار ܚܕܬܐ، دراسة خطط ܚܕܬܐ. ܒܥܝܢ ܟܠ ܡܢܕܝ ܚܕܬܐ. ܝܥܢܝ ܒܥܝܢ أواكب الزمن ܕܐܝܐ. ܗܒܠܢ ܚܕ نظرة عامة لفريق ريال مدريد، بما إنه ܐܢܬܝ من مشجعين ܕܘ. ܚܝ، ܦܠܛ ܠܢ موسم صفري، ܡܘܕ ܡܡܪܘ ܝܠܗ ܠܒܢ. ܦܠܛ ܠܢ موسم صفري. ܠܐ، ܚܕܟܐ إصابات ܝܠܗ دور. بما إنه أنا مشجعة ريال مدريد، ܪܒܐ ܐܝܬ ܠܗ دور. وتغيير مدرب. ܝܥܢܝ استقرار مدرب ܪܒܐ مهم ܝܠܗ ܦܐܫ مدرب. ܠܐ ܒܪܝ ܐܢܐ ܗܘܠܗ ܣܝܡܝܘܢܝ 15 ܫܢ̈ܐ ܗܘܠܗ ܡܢ أتلتيكو مدريد. نهائيات خسر، دوري ܠܐ ܝܠܗ ܪܒܝܚܐ. ܝܥܢܝ ليش، ܠܐ ܦܠܛ، لازم استقرار. ܐܚܢܢ ريال مدريد ܬܪܝ ܡܫܘܚܠܦ ܠܗܝ، لاعبين إصابة، ܚܕܟܐ ܡܒܒܝ، ܚܕܟܐ أناني ܝܠܗ. ܚܕܟܐ. ܐܘܦ مدرب ܠܐ ܝܠܗ، ܫܒܘܩ ܐܡܪܚ تغيير مدرب ܠܐ ܝܠܗ ܫܒܩܐ ܐܘܐ ܡܢܕܝ ܗܘܐ ܠܗ استقرار. ومدرب ܐܝܬ ܠܗ ܚܕ نظرة، ܐܝܬ لاعبين ܓܘܪܐ ܠܐ متقبلي. ܝܥܢܝ عدم تفاهم، مثلا مدرب ܐܝܬ ܠܗ ܚܕ خطة أو فكر معين ܒܥܝ مطبق ܠܗ اللاعبين. ܒܠܟܐ لاعب ܠܐ ܗܘ ܪܚܬ مطبق ܠܗ. فلازم ܗܘ balance. ܝܥܢܝ ܗܘ balance. ܟܠܗ ركزت ܥܠܗ ܓܘ ܚܝܬܐ. فܕܐܢ ܓܘ ريال مدريد ܪܒܐ ܐܝܬ ܠܗ مشاكل، ܘܦܠܛ ܠܢ موسم صفري، ܘܐܕܝܘܡ ܐܠܗܐ ܣܬܪ. ܐܕܝܘܡ لعبة ريال وبرشلونة، ܐܠܗܐ ܣܬܪ. أكيد، ܒܚܝܠܐ ܕܐܠܗܐ. ܒܣ ܐܚܢܝ ܗܪ ܬܡܢܝܚ ܠܟܝ، ܝܥܢܝ، ܡܢܬܝܬܐ ܘتوفيق ܓܘ ܩܪܝܢ ܕܝܟܝ، ܣܒܒ ܡܢ ܗܡܙܡܬܐ ܕܝܟܝ ܪܒܐ ܝܠܗ ܡܟܟܚܢܐ، ܪܒܐ ܝܠܗ ܣܢܝܩܐ تركيز. ܒܘܫ ܙܘܕܐ ܪܘܒܝܢܐ، ܡܘܕܝ ܒܣ تحليل مباشر، ܝܥܢܝ ܓܪܓ ܐܢܬܝ ܗܘܝܬ ܝܬܝܒܬܐ ܓܘ استوديو ܫܒܘܩ ܐܡܪܚ، ܘܥܒܕܬ، ܘܓܘ ܛܘܠܬܐ مباشر ܝܠܗ ܩܕܡܝܬܟܝ، ܘܥܒܕܬ ܠܗ تحليل مباشر، ܝܥܢܝ ܕܐܟܝ ܝܠܗ ܐܘܐ؟ زين. ما التحليل مثلا، تحليل استوديو مثلا، ܗܘܝܬ ܓܘ استوديو ܘܗܘܝܬ ܓܘ ملعب. ܐܝܬ استوديو، ܐܝ مثلا، ܕܐܟܝ ܕܐܡܪܚ، before the match، ܝܥܢܝ قبل المباراة، ܘܦܠܓܐ بين الشوطين، ܘܒܬܪ ܡܐ ܦܪܩܐ لعبة، ܐܝ ܦܠܛܬ ܓܘ استوديو. ܒܣ ܓܘ لعبة ܥܒܕܝ استوديو مثلا، ܗܪ live، ܗܘܬ ܡܦܪܘܓܐ ܓܘ لعبة، ܗܘܬ ܟܠܝܬܐ ܓܘ ملعب، ܘمثلا ܩܕ ܝܗܒܬ ܚܕ توضيح ܩܡ ܦܪ̈ܓܢܐ ܝܥܢܝ. قبل ܡܐ ܡܫܪܝ، ܡܨܘܬܬ ܒܥܒܪܝ ܒلعبة، أوتوماتيكيا ܡܢܩܠ ܩܠܟܝ ܓܘ ملعب. فرܒܐ ܐܝܬ فرق. ܣܒܒ استوديو ܝܕܥܬ ܝܥܢܝ كاميرات ܝܠܗ ܘܐܢܝ، ܒܣ ܓܘ live ܚܕܟܐ، live مباشر ܓܘ ملعب ܚܕܟܐ ܙܚܡܬ ܝܠܗ. ܘܡܬܐ ܕܓܘ ܒܠܟܝ إنه مشجعين ܗܘܢܐ ܒܫܡܥܝܟܝ، ܝܥܢܝ ܓܪܓ ܗܘܝܬ ܗܫܝܪ الآراء لازم ܕܝܟܝ ܝܕܥܬ ܡܨܚ ܐܡܪܚ؟ Exactly. ܣܒܒ ܐܝܬ ܕܐܢ social media ܗܘܠܗ ܚܟܡܬܐ ܠعراق. ܗܘܠܗ control ܟܠܗ ܡܢܕܝܢ̈ܐ ܕعراق ܝܠܗ social media. فأقل كلمة خارج سلك الرياضي ܘܐܬܝ ܒܪܬܐ، ܒܕܝܪܐ ܠܟܝ في 10. سلبية في 10. ܒܣ مثلا ܕܐܢ ܓܘ ملعب، ܡܢ ܗܘܝܬ على أرض الملعب، ܠܐ ܗܘܝܬ ܕܐܟܝ ܥܠܠ. زي المحلل ܕܗܘ ܥܠܠ ܚܙܐ ܠܗ ܟܠܗ، ܝܥܢܝ ملعب pitch ܟܠܗ ܚܙܐ ܠܗ. ܚܙܐ تحركات ܕܛܥܠܢ̈ܐ. ܪܒܐ ܒܘܫ ܣܢܝ ܝܠܗ ܡܢ ܗܘ ܝܬܝܒܐ ܓܘ ملعب. فܐܢܐ ܚܙܐ ܠܝ إنه ܓܘ استوديو ܐܢܫܐ ܒܘܫ مسيطر ܝܠܗ ܡܢ ملعب، ܣܒܒ ملعب ܗܘ ܕܚܝܪܐ، ܗܘܢ ܟܠܗ نفس المستوى، فتحركات ܠܐ ܡܒܝܢܝ ܐܡܐ ܓܘ ܐܡܐ. فܦܠܚ ܐܟܐ دور ܕمحلل مع مساعد مدرب. ܒܣ ܡܢ ܗܘܝܬ ܓܘ استوديو ܐܘ ܗܘܝܬ ܕܘܟܐ ܥܠܠ، ܐܡܐ ܓܘ ܐܡܐ ܐܬܝ محللت. فܐܝܐ ܝܠܗ فرق. ܘܐܢܐ أفضل استوديو. ܣܒܒ ܓܘ ملعب ضغط، الضغط، الضغط، ولازم ܝܥܢܝ ܐܝܬ ܡܢܕܝܢ̈ܐ لازم ܬܚܡܢܬ فوري، ܝܥܢܝ ܡܢܕܝܢ̈ܐ فوري. ܓܘ استوديو ܡܨܬ ܡܟܬܒܬ ܡܢܕܝܢ̈ܐ، ملاحظات، مثلا ܒܚܙܝܬ ܚܕ لقطة ܡܢܕܝ، ܒܡܪܬܒܐ ܒܝܢ الشوط، ܐܝܬ ܠܟܝ ܥܕܢܐ، ܗܐ. ܒܣ ܗܡܐ بدون ܐܢܝ ܡܢܕܝܢ̈ܐ ܪܒܐ ܙܚܡܬ، لازم ܚܕ ܗܘ ܐܝܬ ܠܗ خبرة لا يقل عن 30 سنة. ܘܗܘ لاعب ܕܗܝ لعبة، ܩܕ ܡܨܐ ܡܟܢܟ ܡܢ ܕܗܝ ܛܘܠܬܐ. ܪܘܒܝܢܐ، ܝܥܢܝ ܕܐܕܝܘܡ ܝܘܡܐ ܐܬܝ، رسالة ܕܝܟܝ ܡܘܕܝ ܡܨܬ لخصت ܠܗ ܘܓܘ ܟܠܗ ܐܢܐ، ܝܥܢܝ ܡܢܕܝܢ̈ܐ ܕܩܡ ܫܡܥܚ ܠܗܘܢ ܡܢܟܝ ܘܐܝ خبرة ܕܝܟܝ، وأكيد ܒܚܝܠܐ ܕܐܠܗܐ ܗܘܝܐ ܠܟܝ خبرة ܒܘܫ ܙܘܕܐ، أضعاف أضعاف، ܩܐ ܫܢ̈ܐ ܕܝܠܗ ܒܐܬܝܐ. رسالة ܕܝܟܝ ܐܕܝܘܡ ܝܘܡܐ ܩܐ ܒܢܬ̈ܐ، ܩܐ ܢܫ̈ܐ، ܩܐ ܢܩܒ̈ܐ، ܟܠ ܕܝܠܗ ܡܚܘܒܐ ܕܥܒܪܐ ܓܘ مجال ܕܐܝܢ ܒܥܝܐ ܠܗ، ܕܐܟܝ ܡܨܬ شجعت ܠܗ، ܡܘܕܝ ܐܡܪܬ ܠܗ؟ ܐܝܬ ܚܕ مقولة ܪܒܐ ܝܢܐ ܐܡܪܝ: كل شيء يبدو مستحيلا إلى أن ينجز. ܟܡܐ ܕܗܘܝܬ ܡܦܪܘܓܐ مستحيل ܝܠܗ. ܒܣ ܩܝܡܬ ܡܫܪܝܬ ܘܕܪܝܬ ܒܠܒܟܝ وشغف وحب ܘܒܥܝܬ ܠܗ ܡܢܕܝ، ܝܥܢܝ، ܗܘ ܐܝܬܠܟ ܐܘܐ شغف ܕܐܘ ܫܘܠܐ، مستحيل ܦܐܫ، okay. ܦܐܫ ܦܝܫܠܗ أنجز. فܐܢܐ ܟܣܠܝ ܠܐ ܟܠܝܬ، رغم الظروف ܠܐ ܟܠܐ. مقاوم الحياة. ܢܦܠܚ، ܒܣ ܒܩܝܡܚ. ܐܝܬ ܡܢܕܝܢ̈ܐ ܓܘ ܚܝܘܬܐ ܕܐܢܫܐ، لازم بالأخير ܡܛܐ الهدف. لازم ܐܢܫܐ ܡܬܐ ܚܕ goal، لازم ܡܬܐ ܚܕ ܡܢܕܝ، ܚܕ ܐܘܪܚܐ ܚܙܐ ܠܗ. ܠܐ ܒܪܝܐ ܚܝ̈ܐ ܘܐܕܝܘܡ ܕܡܟ ܠܝ ܘܐܠܗܐ ܡܪܚܡܢܐ ܝܠܗ، ܠܐ ܒܪܝܐ. ܒܢܬ̈ܐ ܕܝܢ فرص ܕܝܗ محدود بأي مجال، أي قسم، أي depart. ܠܐ ܝܠܗ مهم إنه ܗܘܝܬ اختصاص تحليل، تدريب، إعلام، أي اختصاص. ܠܐ ܡܬܚܡܢܬ ܐܘܐ ܒܣ ܕܐܘܪܙܐ ܝܠܗ. ܠܐ. ܐܢ ܐܬܝ ܒܥܝܬ ܠܗ، تحدي ܕܝܠܗ ܟܠܝܐ ܩܕܡ ܡܢ ܐܕܝܘܡ ܐܢ ܐܬܝ ܒܥܝܬ ܠܗ، do it. محاول. ܠܐ ܚܕ ܓܗܐ، ܬܪܝ، ܬܠܬܐ، ܐܪܒܥܐ. أول ܬܪܝ ܝܘܡܢ̈ܐ ܚܫ ܠܝ ܓܘ تحليل، ܦܬܚ ܠܝ تعاليق، روحي للمطبخ. ܝܥܢܝ ܐܢܐ ܬܠܬܐ ܐܪܒܥܐ لقاءات ܡܢܗ، روحي للمطبخ، روحي للمطبخ. آخر ܬܠܬܐ ܐܪܒܥܐ ܝܘܡܢ̈ܐ، تعاليق ܡܫܘܚܠܦ ܠܗܝ. ܐܢܐ ܡܚܟܘܢ على مستوى عراق. إنه ܐܝܐ لازم ܝܬܒܬܘܢ استوديو، ܐܝܐ ܡܦܪܡܐ ܓܘ ܓܘܬܐ، ܐܝܐ ܗܘܠܗ ܩܪܝܬܐ درس، ܐܝܐ ܗܘܠܗ ܟܫܝܚܬܐ ܠܓܢܝ. أول فرق. بالبداية ܪܒܐ ܐܡܪܝ ܗܘܐ ܠܝ ܒܐܢܝ تعاليق. ܐܝ ܒܪܬܐ ܘܛܘܒܐ ܘܓܒܟ ܥܠ ܛܘܒܐ. ܐܢܝ ܡܢܕܝܢ̈ܐ ܪܒܐ ܡܡܪܝܢ̈ܐ ܝܢܐ. ܒܣ لازم مواجهة. ܐܢܐ ܡܨܚ ܐܡܪܚ ܠܗ ܪܘܒܝܢܐ ܝܠܗ ܡܐܟ، ܫܒܘܩ ܐܡܪܚ ܐܢܐ درجات ܕܐܣܩܬ ܐܬܝ ܡܪܝܫܐ ܐܘ، ܝܥܢܝ، ܝܠܗ تحدي، تحدي، أكيد. ܐܘ ܟܐܦܐ ܕܝܬ ܒܢܝܐ ܠܗ ܢܝܚܐ ܒܢܝܚܐ ܘܐܣܩܬ ܒܪܝܫܐ ܕܝܗ. ܝܥܢܝ ܠܐ ܡܨܝ ܡܚܦܠܝ ܠܟ ܐܘ ܡܫܦܠܝ ܠܟ ܐܢܐ تعليقات، أكيد. وأكيد ܐܝ رسالة ܚܝܠܢܬܐ ܡܢܝ ܘܡܢܟ ܝܠܗ ܩܐ ܟܠܗ ܐܢܝ ܢܩܒ̈ܐ ܕܝܠܗ ܐܕܝܘܡ ܝܘܡܐ ܒܫܡܥܐ ܠܢ، وخاصة ܒܢܬ̈ܐ، ܝܥܢܝ ܒܠܟܐ ܕܐܟܝ ܕܡܘܕܟܪܚ ܠܐ ܡܨܝ ܥܒܪܝ مجال ܕܒܥܝ ܠܗ ܐܠܐ ܚܙܝ ܚܕ دعم ܘܣܢܕܬܐ ܡܢ ܡܪ̈ܘܬܐ ܕܝܗ. أكيد لازم ܡܪ̈ܘܬܐ ܟܠܝ ܡܢ ܒܪܬܐ. لازم. ܐܘ ܡܢܕܝ ܝܥܢܝ لازم. أكيد. أكيد، ܝܥܢܝ ܪܘܒܝܢܐ ܐܚܢܝ ܪܒܐ ܚܕܝ ܠܢ ܐܕܝܘܡ ܥܒܕ ܠܢ ܐܝܐ ܬܦܩܬܐ ܡܢܟ ܘܐܘܐ حوار، أكيد. ܘܐܝܬܠܢ ܐܝܩܪܐ ܪܒܐ ܓܘܪܐ ܒܝܟ ܐܝܟ ܚܕ ܒܪܬܐ ܟܫܝܪܬܐ ܡܢ ܒܢܝ̈ ܐܘܡܬܢ، أكيد ܕܐܝܬܠܗ ܚܕܟܡܐ، ܫܒܘܩ ܐܡܪܚ ܡܝܙܠܬܐ ܚܩܪܬܐ، ܘܐܝܟ ܕܡܘܕܟܪܝ، ܒܚܝܠܐ ܕܡܪܝܐ ܐܠܗܐ ܗܘܝܐ ܠܟ ܡܢܬܝܬܐ ܒܘܫ ܙܘܕܐ وأضعاف أضعاف ܩܐ ܫܢ̈ܐ ܕܝܢܐ ܒܐܬܝܐ، ܩܕ ܡܪܡܬ ܠܗ ܪܫܢ ܗܡܫܐ ܕܐܟܝ ܕܝܬ ܡܘܪܡܬܐ، أكيد ܐܕܝܘܡ ܝܘܡܐ ܓܘ ܕܐܘܐ مجال ܕرياضة نسوية، وأكيد ܩܐ ܟܠܗ ܢܫ̈ܐ ܘܩܐ رياضة نسوية ܐܚܢܝ ܛܠܒܚ ܡܢܬܝܬܐ ܘܗܘܝܬ ܒܣܝܡܬܐ ܪܒܐ. ܒܣܝܡܐ ܪܒܐ ܘܒܣܝܡܐ ܪܒܐ ܐܬܝܬܘܟܘܢ ܘܒܣܝܡܬܐ ܪܒܐ ܘܩܡ ܚܕܟܐ ܩܡ ܡܣܩܕܢܟ ܒܡܢܕܝ ܕرياضة ܦܚܠܬܝ. ܠܐ بالعكس، ܐܢܐ ܝܠܦ ܠܝ ܡܢܟ ܪܒܐ ܡܢܕܝܢ̈ܐ، بالعكس. ܒܣܝܡܬܐ ܪܒܐ. ܘمجال ܝܠܗ ܪܒܐ ܣܘܕܢܐ أكيد ܩܕ، ܝܥܢܝ ܗܡܫܐ ܗܘܝ ܠܢ ܚܕܟܐ اهتمام ܒܝܗ ܕܝܗ. ܚܝܠܐ ܕܐܠܗܐ. ܐܢ ܕܝܚ ܢܩܒܐ ܠܐ ܝܠܗ ܡܥܢܝܘܗ، ܝܥܢܝ ܐܝܟ ܕܡܘܕܟܪܚ ܘܕܐܟܝ ܫܡܥ ܠܢ ܐܢܐ تعاليق ܗܘܚ ܓܘ مطبخ ܗܘܚ ܓܘ ܐܝܐ. ܠܐ بالعكس، ܝܥܢܝ ܐܚܢܝ ܝܘܚ ܚܠܝܩܐ ܩܕ ܥܒܪܚ ܓܘ ܟܠܗ مجالات ܕܚܝܘܬܐ ܕܝܢ، أكيد. ܐܚܢܝ ܝܘܚ، ܝܥܢܝ ܡܐܟ ܒܪܢܫܐ ܐܝܬܠܢ ܟܠܗ حقوق ܕܐܢܫܐ ܐܚܪܢܐ، أكيد. ܒܣܝܡܬܐ ܪܒܐ. ܒܣܝܡܬܐ ܪܒܐ ܚܕܐ ܓܗܐ ܐܚܪܬܐ ܪܘܒܝܢܐ، وأكيد ܒܣܝܡܐ ܪܒܐ ܕܗܘܐ ܠܘܟܘܢ ܡܢܢ ܚܙܝܢ̈ܐ ܡܘܚܒ̈ܐ ܓܘ ܬܦܩܬܐ ܕܝܢ ܩܐ ܕܐܗܐ ܝܘܡܐ. ܗܠ ܬܦܩܚ ܒܝܘܟܘܢ ܒܚܠܩܬܐ ܐܚܪܬܐ ܡܢ ܚܘܪܙܐ ܕܫܡܝܪܡ، ܦܘܫܘܢ ܒܫܝܢܐ. ܫܠܡܐ ܠܟܝ ܒܪܬܐ ܕܫܡܝܪܡ، ܟܘܟܒܐ ܕܫܘܦܪܐ ܫܘܪܝܬܐ، ܕܘܪܐ ܚܕܬܐ ܫܘܩ ܦܪܡܝ ܠܢ، ܒܘܬ ܚܝܠܢ ܕܒܢܝܬܐ. ܕܘܪܐ ܚܕܬܐ ܫܘܩ ܦܪܡܝ ܠܢ، ܒܘܬ ܚܝܠܢ ܕܒܢܝܬܐ. ܡܠܐܟ̈ܐ ܗܘܝ ܡܪܐ ܕܢܝܬ، ܩܒܠ ܠܗܘܢ ܫܪܝ ܣܘܕܢ̈ܐ، ܡܢ ܚܘܒܝ ܗܝܟ ܠܐ ܫܪܫܝܐ، ܠܒܝ ܡܢ ܠܒܟ ܛܠܢܐ. ܡܢ ܚܘܒܝ ܗܝܟ ܠܐ ܫܪܫܝܐ، ܠܒܝ ܡܢ ܠܒܟ ܛܠܢܐ.